พระพยากรกูเจซูเตเนอาจารย์ศิโรอ้อมมาจารย์เนี่ยอัตตชินเนี่ยเนี่ยกูมาซาเป็ดเนี่ยปูสอนมามีจังที่มุญาเนี่ยเฉยในด้วยเล็ดดอมมาอันนั้นมาเลยอัตตชินเนี่ยวันนี้เนาะพะครูอาจารย์ศิโรชินเนี่ยสอนมีสิมามีจังเปญปะตะคินเยชูพะนามของพระสุขังอันนั้นมาเลยพระพยาอาเมนเราจะเนาะยูสเตเป็นยูไลอะเตตออัตตตาไลอัตตตอฉินไลเนาะอัตต อัตติสุรานุไรเสวยตาเลยเนาะอะหาวหมดแล้วดูไรงาเต็มใจฉิพยาฆาอัตติตอมุกิปิโตพยาဖြစ်တယ်พยาฆาอัตติตอปฏิญีมุกิโตพยาဖြစ်တယ်พยาฆาอัตติตอนรณาโกหันเซนมาพยาဖြစ်တယ်อาจารย์เราดิงนี่จํารุจันสาก็คริปโตไนท์ชื่อเอาพี่เนาะ เนี่ยก็จันทร์เราเดียวไปอาจารย์ท่านเราตอนนั้นนะสักคนนี้คริปโตไนท์ชีลูมิดิกาคริปโตไนท์ชีอัตติปิวเบียนโดตัตตวะဖြစ်เนาะอัตติปิวเบียนตัตตวะဖြစ်เนี่ย In Christ เทมายောက်อยู่ตัวก็ New Creation โอเคเราพยาธิคินก็พยาธิอาจารย์สีสรว่าก็บ่อาจารย์สีဖြစ်ตัวบ่เป็นรอมมาไม่เปลี่ยนเลยอาจารย์สีဖြစ်เลยพยาธิคินก็ทาวรพยาธิဖြစ်เลยพยาสรว่าบ่เปลี่ยนเลยทาวรพยาธิสรว่า ทาวรพยาธิဖြစ်တယ်ဟုတ်နော်ပြီးဖျားသခင်ဟာနံဝိညာဉ်ဖြစ်တယ်ဟမ်အဲ့တော့အဲ့ဒီနံဝိညာဉ်ဖျားဟာလူမျက်စိနဲ့မမြင်နိုင်ဘူးလူမျက်စိနဲ့မမြင်နိုင်ဘူးမမြင်နိုင်တဲ့အတွက်ကြည့်ဖျားကလူကို ကဘာဦးကျန်ကျက်26ကိုကျွန်တော်တို့ဆက်လာဖတ်ကြအောင်ကဘာဦးကျန်တဲ့26ကိုကျွန်တော်တို့အမေတပံဖျားခင်ကငါတို့ပုံတန်နေတညီတတန်ဒီလူကိုဖန်ဆင်းကြစို့ဟုတ်နော်ဆိုတော့ဖျားကဒီထာဝရဖျားဒီလူကို သူဤတတံနဲ့အညီဟန်စင်းနေဘယ်နော်အဲ့ဆိုရင်ဖျားဟာသာဝရဖျားဖြစ်တော့ကြောင့်ဖျားပြုတ်တော်အမှုဆိုတာရှိတယ်ဖျားပြောတော်စကားဆိုတာရှိတယ်ဖျားရဲ့ရည်ရွယ် ချက်ဆိုတာရှိတယ်ဟုတ်နော်အဲ့ဆိုဖျားပြုတော်မူဖျားပြောတော်စကားဖျားရည်ရွယ်ချက်ထာဝရဖျားဖြစ်တော်ကြောင့်သူရဲ့ပြုတော်အရာဒီထာဝရသူပြောတော်စကားဒီထာဝရသူရည်ရွယ်ချက်ဒီထာဝရဖြစ်တယ်ဘာဖြစ်ဆိုထာဝရဖျားကပြောတဲ့စကားနဲ့ပြုတဲ့အမှုနဲ့ဖျားထာဝရဖျားရဲ့ရည်ရွယ်ချက်ဖြစ်တော်ကြောင့်သူကထာဝရဖြစ်တယ် ထာဝရဆိုတာဘာမဟုတ်ဘူးလဲဆိုရင်တည်တင်တာမဟုတ်တည်တင်တာမဟုတ်ဟုတ်နော်ပြီးတော့သူကနံဝိညာဉ်ဖြစ်တယ်နံဝိညာဉ်ဆိုတာကလူမျက်စိနဲ့မမြင်နိုင်ရဲ့ဝိညာဉ်ဖြစ်တယ်အဲ့တော့ဖျားသခင်ဒီလူကိုသူဤတည်တံနဲ့အညီဖန်ဆင်းနေဆိုရင်နံဝိညာဉ်ဖြစ်တော်ဖျားဒီလူကိုသူတည်တံအတိုင်းဆိုရင်ဖန်ဆင်းခံရတော့လူဒီ နံဝိညာဉ်ဖြစ်တယ်ဟုတ်နော်အဲ့ဆိုဖျားကထာဝရဖျားဖြစ်တယ်ပြုတော်မူပြောသောစကားရည်ရွယ်ချက်ဟာထာဝရဖြစ်သောကြောင့်သူဖန်ဆင်းလိုက်တော့သူနဲ့တန်တူတော့လူဒီပါပဲလေပါပြုတ်လေထာဝရအထဲမှာပဲဖြစ်ရမယ်။ဘာလို့သူရဲ့အလုပ်ဖြစ်တယ်သူပြောသောစကားနဲ့သူရွယ်ချက်ဖြစ်သောကြောင့်သူရွယ်ချက်တိုင်းသူပြောတဲ့စကားတိုင်းသူပြုတဲ့အမှုဟာသူဖန်ဆင်းလိုက်တဲ့လူသူနဲ့တန်တူတဲ့လူဆိုတာ
Hauda. The Chanda Rema, Luya Tatanga Blausi De. Luther Tang Blausi De. Blausi De. Loka Macharuya Tatan Piamia Blauta Matale. Kunese, she say. Tapujin Taya. I mean, Taya says of a big Aman Kano. I mean, Gavau Jama, a bit of a job of yet not by Maro, Payaga. บลาติตํารายสุยบลาเลยเตยานะ20ดังสุยอะกูทาวระพยาก็ตุยวยเจตไตตุเปล่าเรสกาไตตุปุเรมาทาวระพยาทาวระพยาตอจาตุลูโกผันซินไลเดตุเนตตันตุเดลูหาเตยานะ20ล่ะเตยานะ20ล่ะหุล่ะดังสุยเตยานะ20โลบาลุจันดามาจีเลยเตยานะ20สรอจิ พยานทะคินนี้กบ่าวจันทร์คันจีเนี่ยเงินคนนี้ที่จะมาพยานบ่าวจันทร์คันนี้เนี่ยเงินคนนี้เวลาพยานทะคินนี้มีมงเพียงอะไรเลยทาวราชเป็นพยานทะคินนี้มีมงเพียงลูกของพันซีเวยตัวเองนักข่าวแต่ตัวสีว่าแต่ก็ไม่ตัวมูลนี่ลูดีอัตชนโตตัดตัวพี่เลย ทาวราพยาศิลป์มีมงคลมีมงคลลูกพันเซนเนอ๋อที่มาสกุลเรื่องนี้เชื่อไหมพันเซนเนพันเซนเนสุรากาปามาไม่ใช่เด็กเท่ากับพิศีราบุพันเซนเนลูกเดียวเลยเพราะว่าเดี๋ยวนี้พันเซนเนสุรากาลูกเด็กเท่ากับปามาไม่ใช่เด็กเท่ากับพิศีราบุ พันเซนเนี่ยสุดเลยสิครับเนี่ยได้เยอะจริงๆอะกูลูสุราโกพยาก้ามาพันเซนเข้มมาก็บอกใจขันยิ่งเนี่ยคนเนี่ยมาพันเซนเนี่ยนับไปแล้วก็บอกใจติดนั่นเสียชาวมันลูกพันเซนเนี่ยแต่เดี๋ยวนี้นี่พันเซนเนี่ยพี่น้องลูกมาพันเซนเข้มมาพยาก้าทำไมเราต้องเตรียมมาคำเขียนยี่จีดูที่อาเจียมมาคำเขียนพอเอามาชีเลยพอมาชีเลยยี่เนี่ยเอามาชีเลยยี่ปัญชาไปเลย ตัดที่อายามะนี่สามีตั้งเป็นพันเซนเนี่ยกองเนี่ยมีพันเซนเนี่ยนี่ลีลาดิพันเซนเนี่ยเจริพันเซนเนี่ยตริสันดิพันเซนเนี่ยตมุติยาดิเปเลดิพันเซนเนี่ยเอร่างนายที่อันนี้ยาดิอารมณ์ปีดอมเนี่ยตั้งเป็นนี่ดอกเราดิพันเซนเนี่ยปีเรียกข้ามาชาวเยี่ยมเยี่ยมนี่มาเนาะชาวเยี่ยมเยี่ยมนี่จ้ารอมีมงพิษลูกพันเซนเนี่ย ที่เราพูดเลยแต่ส่วนอากูพันเซนเนี่ยสุดเลยสกลงเนี่ยนั่งกูอธิบายกับบ้ามาไม่ใช่เด็กเท่ากับพิเศษแล้วกูพันเซนเนี่ยลดตรงนี้แต่เป็นแม่กูจีเนาะมีมงสุรากับลูสุรีที่ขันอากูกูมาพิเศษเข้ามามีมงสุราพันเซนขันยาบิดามีจีสุราพันเซนขันยาบิดามแต่ส่วนพันเซนขันทาบิดาโตมีมงอะไรลูกู พันเซนเนี่ยสุดเลยสิกลงตรงได้ระดับเดียวกันบ้าจ้าเลยสิโรพันเซนเนี่ยสุดเลยสิกลงว่าไม่ใช่เด็กเท่ากับพิศีราพันเซนนะใช่เด็กเท่ากับลูกดาวพันเซนเนี่ยลงมาตัวใช่เด็กเท่ากับยูบิโอลูกยูตุกับพันดีเลยลงตรงนี้เนาะแต่เจ้าชาวเยี่ยมเยี่ยมนี่มาจังสักก็ พยานที่นี่มีมงกุฎอยู่บีโร่เลยดีขันดากูกูบาลูดูพิวเลวเอลูตองนั่นเองเนาะกระเป๋าเจ้าขันยิ่งเนี่ยคนเนี่ยมาพยานที่นี่มีมงกุฎอยู่บีโร่ลุยขันดากูกูพิวเลวเอริขันดากูกูพิวเลวทาร์เรขันดากูเทมามาพยานก็ตัวเนี่ยจะดันตัวลูสุเรวิญญ์ มกตัวไหนวิญญ์มกตัวไหนเอริลูสุเรวิญญ์เทมาตุกาเสียสุราชีวิญญ์ฮะลูกเจดีดีขันดากาบาลสโรดีลูนีเรเอ็มเจดีลูเนจีบอกมาขนาดนี้เรเอ็มเจดีพยายามจะยึดสกัดทาวระพยายามพิจารณาดีทาวระพยายามพิจารณาสกัดดีทาวระเออ
ထာဝရဘုရားဒီထာဝရရည်ရချက်အတိုင်းမြေမုံကိုယူပြီးတော့သူလက်နဲ့ကိုယ်တိုင်ဒီခန္ဓာကိုယ်ကိုပြုတ်လုပ်တယ်ခန္ဓာကိုယ်ကိုဖန်ဆင်းတယ်လို့ပြောခန္ဓာကိုယ်ကိုပြုတ်လုပ်တယ်ပြုတ်လုပ်ထားတော့အဲ့ဒီခန္ဓာကိုယ်ထဲမှာဘယ်တော့မှမပြတ်သွားမဲ့လူဆိုတဲ့သူနဲ့တန်တူတဲ့သူနဲ့သူ့တန်နဲ့ညီဖန်ဆင်းခါတဲ့လူဆိုတဲ့နံဝိညာဉ်ကိုဒီမှာထည့်လိုက်တယ်အဲ့ဒီအခါမှာ
ခန္ဓာကိုယ်သွားတဲ့ခါကျတော့ဒီခန္ဓာကိုယ်ဟာအသက်ရှင်လောက်ရှားတော့တတ်တော်ဖြစ်လာတာဘုရားရဲ့ဖန်ဆင်းခြင်းเนาะဒါကြောင့်လို့ဘုရားနဲ့ဆက်ဘုရားနဲ့ဆက်တွေ့လို့လူဆိုတာဟုတ်စမ်းဘုရားနဲ့ဆက်တွေ့လို့လူဆိုတာအတွင်းကအထဲမှာရှိတယ် ဒီဝိညာဉ်ဆိုတဲ့လူဖြစ်တယ်ဒီခန္ဓာကိုယ်ကဖျားကိုဆက်တွေ့တာပေါ့ဒီခန္ဓာကိုယ်ကပတ်ဝန်းကျင်ကိုပတ်ဝန်းကျင်ကိုသိမြင်ခံစားဖို့ဟုတ်နော်ဒီခန္ဓာကိုရှိတဲ့အတွက်ပတ်ဝန်းကျင်မှာဘာကောင်းတာရှိတယ်လဲဘာသာယာတာရှိတယ်လဲဘာတွေဘယ်လိုရှိတယ်လဲဆိုတဲ့အရာကိုသိနိုင်မြင်နိုင်တာခံစားဖို့ဖြစ်တယ် တော့အဲ့ဒီအထက်ထဲမှာနေတဲ့လူဆိုတဲ့စိတ်ထဲမှာကျတော့သူကအတိတရားရှိတယ်သူကခံစားတဲ့စိတ်လည်းရှိတယ်ပြီးရင်ဆန္ဒဆိုတဲ့ဆုံးဖြတ်ချက်အပိုင်းပါတဲ့စိတ်လည်းရှိတယ်ဒါလူပြီးတော့အထက်ထဲမှာမှဝိညာဉ်ဆိုတာကဖျားနေဖို့နေရဖျားနေမဲ့နေရဖျားဆိုတဲ့နံဝိညာဉ်ဒီ လူရဲ့ဝိညာဉ်ထဲမှာအတူတူလာနေမဲ့နေရာဖြစ်တယ်။ဒါကြောင့်ဖျားဆိုတဲ့နံဝိညာဉ်ဟာလူနဲ့လာဆက်သွားရင်တယ်မာလာဆက်သွယ်လဲဆိုရင်လူရဲ့ဝိညာဉ်ထဲမှာပဲလာနေပြီးတော့လာဆက်သွယ်တယ်။ဒါဖျားရဲ့လူကိုလှုပ်ထားတဲ့ပုံစံပဲ။ဒါကြောင့်ကပ္ပဉ္စတင်းတဲ့ဆက်ချက်မှာသူတဲ့တဲ့နဲ့ညီဖန်ဆင်းတဲ့ထာဝရရွေချက်ဖြစ်တဲ့ထာဝရအမှုဖြစ်တဲ့ဒါကြောင့်လူဟာ ထာဝရရှင်ဖို့ဖြစ်တယ်ဘုရားကြီးရဲ့ကြက်ကဒါပေမဲ့လူသည်ဖျားရဲ့စကားကိုနားမထောင်တဲ့အခါမှာတော့เนาะကောင်းမကောင်းသိကြွရအပင်အသီးကိုစားလိုက်တဲ့အခါမှာတော့လူသည်အပြစ်ထဲကြဆုံးသွားတဲ့အခါမှာဖျားကတက်တန်းတတ်မှတ်လိုက်တယ်ဘာတက်တန်းလဲဆိုတော့ခန္ဓာတက်တန်းဖြစ်တယ်ဝိညာဉ်ဟာဒီထက်ကထွက်ပေါ်ရင်ထာဝရပဲငရေသွားရင်လည်းထာဝရကောင်းကျင်သွားရင်လည်း ထာဝရကောင်းနေနေရာကိုရောက်ဖို့ရှိတယ်လို့ထာဝရဆိုတဲ့နေရာကိုရောက်ဖို့ရှိတယ်တက်တန်းကဘယ်တက်တန်းကိုပြောတာလဲဆိုရင်ဒီခန္ဓာတက်တန်းကိုပြောတာခန္ဓာတက်တန်းကမြေကြီးမှာ130ရှိတော့မယ်တကယ်တော့ငကိုယ်တွေကဘုရားရဲ့ရွယ်ချက်ဟာထာဝရဖြစ်တယ်ဒါပေမဲ့လူသည်ဘုရားရဲ့စကားကိုနားမထောင်ဘဲလွဲချော်သွားတဲ့အခါမှာတော့မြေကြီးပေါ်မှာရှိတဲ့ခန္ဓာတက်တန်းသည် 所以，阿古鲁哈，培养自家，培养一个月前，他为了撇的，哎呀，我们看没白差了一点，看嘛，把不知道说鲁哈，讲自家呀，鲁哈撇多少，鲁哈撇多少，看那鲁哈说的是不容易，只能投票，喏，鲁哈撇多少，但假如阿古培养个，好多哎呀，那不灵，好那哎呀一个，你牛的哎呀的撇的。 卖没的也没得，真是干嘛？培养的没不得的也没得，培养的天天吃三顿没压的也没得，没带身高也没得，好毛也是吧？这叫第六下，阿得皮薄，盘身上那六下带身的，盘身上那六下带身的，阿边跟的，喏，飘没的，飘身的。 ပါမပါဘူးဖန်ဆင်းစာမှာလူဟာလေတော့ဒါမရှိဘူးတော့ဒါဆိုတာဘယ်အချိန်မှဝင်လာတာလဲဆိုတော့စာတန်ကိုလက်ခံပြီးတဲ့အခါမှာအဲ့ဒီမကောင်းတဲ့ဒေါသဆိုတာပေါ်တယ်ဖန်ဆင်းစာတော့ကဖန်ဆင်းခံရတော့ကဖန်ဆင်းခံရတဲ့လူရဲ့အသက်ဟာဘုရားကပါပြောလို့ဆိုအလွန်ကောင်းတယ်ဘုရားကြည့်ပြီးတော့ပြောတယ်ဒါကြောင့် ဖန်ဆင်းခံရတော့ကလူဟာဘုရားရှိခိုးမှာကောင်းတယ်ဒါပေမဲ့လူသည်နတ်ဆိုးကိုလက်ခံ
Sanite Akamaro, How Nuare, Ninu Nuare, Ti Boke Nuare, Bok So Bokwe, Bokswe Nuare, Ludi, my mention that she got it. No. Every Kajama, Lutenema, Batala, let's roll, Doga, Loba, Tima Kanaya, Kumala Nanea, Dari Tala. That's why you dig in it. Luha, Dilu, Hama, a thin machine, Piana Palomaya. Matan Shimachin, Piana Palomaya. How more I came out to a new daughter? How more I came out to God? A few one daughter. How more I came out to God? Nipa daughter. Dibra, Tashin, a piane, Sesanomaya. So Piane, you check out. Payasura, Gondo Paya, Dunshino Paya, Chamado Paya, Gonga Ludo Paya, Gonga Yedo Paya. The job Payasi man, Ninu Yamashi, Ninu Yanapa, Payane, the same. Matashina Yapi, Payane, the same. Payane Sesalubia. The job Payaha Lugo Aquana, Baker in me, Ludi. Nin you just so that a piece of yahoo, you like a camera, Payan accepted. Tell me, every accepted toade, Lugo, Payaga, Pelor, Nago, Payaya, UHE, Tawaras, Ure, Gango, UHE, Payaya, Tashino, UHE, Pedoma, Mapiawe, UHE, Tema, Pelu, Payam, Yang Codele, Arabo Digni, the Council Dine. Crypto night sheets, the Bobo. Era Gorilla Botwe, a good and Dalego to no Saki of your rapid. No? So that's the card of Kushi. God has eternal plan. God has eternal plan that will never change. And man has free will to choose. Payaye agency, Aberoma Mapiangle. Lumale. เบรอมมามาเปียงเลยเนี่ยทารอพยาเนี่ยอาจารย์สีกูยื้อเฉยมะล่ะไม่ยื้อเฉยกูล่ะลွတ်ละไปคุณสิพยาเบรอมมามาเปียงเลยเนี่ยอาจารย์สีกูท่าท่าไปมั้ยเบรอมมามาเปียงเลยยื้อเฉยเนี่ยลูกกูพันเซ็นท่าไปมั้ยลูกกูรอเบรอมมามาเปียงเนี่ยตู้เยยื้อเฉยท่ามาใส่ยกลงอธิมะลุทา ขันษาเจ็ดแท้ครับพี่ฟรีวิลสุดแล้วยื้อเฉยมุโลกขึ้นพยาไปท่าเลยอันน่ะพยาเยตบเนาะแต่จังลู Payaya, you a chakaro, Kaba Asagani, Kaba Sonti, Petoma of Yam, Yam on that in Sumatown. Then Chancy go, no be Malule, then Sandama Dumit. Payaya at Chancy Gama Yamu, Payama position to Doja, two Chancy net, two you a check diamond piano look. Dilu Yora Kama, Luma, also by the Michigona, around Yoram. Tawra did a chance, ha, perfect. Bama Luli dim sheet. Now when you look at the Kankin Nangama, perfect. Payagama Sita Lumayara, peace on JPI and Lupe. Chenoroga, the Dina cannot lock up on Nira. General Sinsare Yarela, the Dina UHA. General Lujanaga, the Dina Kanzaja. General Kitchenaga. ขนาดตาเปียวจินเนี่ยยาเวปาปิรัสโรจนเราก็มะเน็ดแผ่นกูเราจูไม่ได้นะแต่จ้ะดีกรณีจนเราด้วยทาวระกองโตยื้อเจ็ดในอาจารย์สีกูปิ่ถาดอพญาเนี่ยทาวระตีในอาจารย์สีกูจนเราก็เหนียบพี่รอยื้อเฉยมะล่ะธรรมะบ่ตะติงก็จนเราเนี่ยขันษาเจ็ดใต้เมอัตเสมล่ะด่าก็เราหลุดได้หลุดได้มาลดละสว่า ရှိတယ်ဖရာကဘာတူကမှအတင်းအတ္တမမပြုတဲ့ဖရာဖြစ်တယ်ဒါကြောင့်မို့အခုဖရာရဲ့ထာဝရရွေချက်တဲ့မှာလူကလွဲသွားပြီဖရာရဲ့ကောင်းသောရွေချက်တဲ့အချမ်းစီထဲမှာလူကအပြစ်ကိုပြုပြီးတော့လွဲသွားတယ်ညှဉ်းညွှန်းသွားတယ်ဒါဆိုရင်အဲ့ဒီလူကဖရာရဲ့ငကိုယ်တွေကစီမံရေးဖြစ်တော့ကြောင့်ဒီလူကိုဖရာကဘာပြန်လုပ်ရလဲဆိုတော့ပြန်ရွေးလုပ်ရ พยาจันทร์สีมาเปียงลูกตูเนี่ยตะตันตูเนี่ยลูกเนี่ยเล่าเหมือนโลเปียวพี่เป็ดดอมมาเปียงดอทาวะมาเปียงดอเปียวได้สภาวะทาวะ
ဖျားရဲ့အတွေ့အထဲမှာဖျားရဲ့ခံစားချက်ထဲမှာဒါတွေအကုန်ရှိပြီးသားဒါတွေအကုန်ရှိပြီးသားဒါကြောင့်ဖျားရဲ့အကျံစီကိုလူကတွေဒီမှာလူဖြစ်လာတဲ့အခါကျမှသူဖြစ်ချင်တာကိုအစကတည်းကရှိတဲ့ဖျားကိုဖန်ဆင်းချက်ဖျားကိုကျွန်တော်လူတော်မှမဖြစ်သေးဘူးဒီကတည်းကဖျားမှာအစီအစဉ်ကုန်ရှိပြီးသားဘာလူကလူဖြစ်လာတဲ့အခါမှာအုံနောက်ကတည်တည်လေးနဲ့ဘာမှကြီးကြီးကျယ်ကျယ်တော့အစီမံတတ်တဲ့လူ
Every you got position, Pia, who are Loba, Dia Loba, who are Pima, Dia Pima. The wrong, the other one. You know? Since I did. Di change up at Luna Pilla, Di Mama Picking Rega, Payama Plenshivida. Di Pisi Suraga, Luye, Dui Corega, Pilla, Pisi did it. Di Pisiga, Di Pisigo, Lode, Lugo, Mama, complained as a town, machine. Di Luya Twinema, you are Jesse at our Luya. Di Luya Twinema, Di Pisigo, a don't you go to Tuma, a colo, season Tabida. Dima, she did a salad, she did a piano to Pazin like that, Luga Twin. Palo Tabida as well. Di Tema, Mega, Kango, Tara, Tigo, Veroma, Matisigo, Mapapian, though. We are Jim Machito, a chance to go, Di Tema, we are Luga. Chat Habida, the dog, Luya and Nantaga, Amyeti, Kaune, Tara, Tide, Mapapian, eh? Payaye a chance to go, maybe all, Joji won't come over, Luya and look at it. Diamond Luma Freeway, she. Payaga or do you a chance to look at me, Lugo, Mintab and Lacamelo, and Romelo Paya. A load of it. Lugo or a quint being had it, a quint on it, a load of Rashi. No? The Jumbo, digging it, Generoga, a load of go one canala, a quint on him at the Shana. God has eternal plan that will never change, and man has free will to choose. That's why in Digini, General Pyodo Payaya Tarasi Mangango, then Chabido. Then the board to Chinaya and Matu Chinaya. Daga free will. Tabe me a coup yoni de yaga, Tara Payaya Achensi, Geno Chensi. A coup, Yopia Yala, Payan no Chinaya Pitti. Payan no Chinaya, Payan Pissi Chinaya, Payaga. Pure Tabida, Lota Babida, Lenu Jetada Babida. Generoga, Menega Sia Olo. Instruction with General Muji. General Kitchen Abbey Susup Yonina. General Lotion Abbey Tim Yan. General Kitchen Abbey a thin soup, Payan with the bottom lemma to Kaina. The Gero, Generoga, Bedoma, Mapiaule, Imitan, Kongo, Pian Beckendo, Papian, Yio Jimshigo, Tower up a chance, he came up. General that will I eat it. General Mapin Mano. General Ogolo, Payai, tell him a general wine, General Puffet. The Jumbo. Any Tedema, the national, when I go, Payaga, look how you make Louis your body. A real body, Louis, where Payaga, Pian came in here today. A good jeep. Bro, do you know about our Sama? She ain't Payana to see a Payan, Pidin. She know him, this Salibo, General Pajia. Jesus, you eat, send up from your own Pabiba. She know him, this Salib. Shiyohan, Di Sali, Duvala, Dui, General, Payao. Nokabato di le, Luzati, a chico can you eat? Jesu don't in the gown, this are on in the gown, peace on it, Naro in Dini don't eat. Camino like the body of Daro eat, Bongeto, do ye bongo, Naro di, Nia Javi, Obi. No capato di ire palo delle lusa di a psigo can you let di a tui tavo la ire eri no capato sulle payaha no eri position payaha tu ha payam pide sulle ciao titi dele a sarre ga si de payam pide ciao titi dele giore allora eri payaga lusa di la ire di tui tavo la ire That's why Lusa di la unite Payaya Namega Badule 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 Jesu. That's why Shinoha, can you take him up your head? No go back to us, Payane to see us, Payan Suraga, Jesu Suraga,
Di luda sura sati ko yula de akama ma kho de nam. Nago ga kaung khe ma shi daw nga tu ye name ga nokopat de. Lu sati ko yula ma jo pyo thar de le. Yesu lo me ba ha de. Ari Yesu sura name ye adeibe ga mimi lu do ko apit ma ke chut mi du. Ho ti no. Tu adeibe shi de. ကောင်းကင်မာနေတော့ငါယေရှုလို့သူ့ကိုနာမည်မမေ့တော့ဘူးသူကနှုတ်ကပတ်တော်ပဲဖျားဖြစ်တယ်ဖျားနဲ့သူရှိတယ်ဒါဆိုရင်ခမီးတော်သားတော်တန်ရှင်တော်ဝိညာဉ်တော်ရှိခြင်းကိုပြောနေခြင်းဖြစ်တယ်အဲဆိုရင်သူကအရာခတ်သိရှင်ယောဟန်တည့်ရဲ့အငယ်လေး၃လေးမှာချက်ကြည့်သူကအရာခတ်သိဖန်ဆင်းတယ်ဒါဆိုရင်ဖန်ဆင်းခြင်းထဲမှာခမီးတော်သားတော်တန်ရှင်တော်ဝိညာဉ်တော်တလုံးတော်ရတယ်ဖြစ်တယ်ကောင်းနား
Gani Biro, Nokapadodi, Luzati Udesro, Eri, Nokapado, Luzati Ude, Payaye, Luda, Namega, Jesu, Jesu. As we Camido, Nokapados, Jesu, Taro, Tensino Winion. Oh, don't mark the long water. Well, at all, Eri Luzati appears you there come. Hello, Lavale. Philippi, Awarasa, a kanji ne, and yet Chana Penegutanojia. Philippi, Awarasa, a kanji ne, and yet Chalk ne Kunik. Philippi, Awarasa, kanji ne, and yet Chana Kunik, do ya? Told the candy, Payan the king. จํานวนนอกอะไรสอไปทอดทะเคนดีพญาทะเคนอีตะตันดอเนพี่สงดอมูดีพี่เวพญาทะเคนเนจ่ายดออมุโกลุอยู่ชินอมุหุเวมะเทมะมะเล่เปมิมิอตรีโกซุ่ยเวอเสคันจุนอีตะตันโกยูซองเยลูแก่ตุดอ อภิเษกนายความจริงมันคันดอมดิโทษทะเคนดิเนาะซอรี่ยอห์นติเตมานกบัตรดอพญาเนี่ยอยู่ชื่อเลยพญาဖြစ်တယ်အဲ့ဒီနกบัตรดอဟာလူစာတိတာလို့လေသူဟာယေရှုဖြစ်တယ်ဖိလိပ္ပိခန်းကြီးနဲ့အငယ်6နဲ့9နဲ့မှာတမန်တော်ပေါ်လူကထိုးသခင်လို့ပြောနေတဲ့အရာကယေရှုကိုပြောနေခြင်းဖြစ်တယ်ဟုတ်ပြီနော် โทษทะเคนเยซูดีเด้พญาทะเคนตะดันดอเนี่ยปี้ส่งดีอ๋อที่ตัวพญาเว้ยเอาเนาะพญาทะเคนตะดันดอเนี่ยปี้ส่งดอหมู่ดีพี่เด้เอาเนาะพญาทะเคนเนี่ยเปลี่ยนดออมุโกลุอยู่ชิอมุอยู่ไปมะเทมะมะสรุปตัวลุษาติลาอยู่เนาะมาเอลอลาอยู่ได้คํามาตัวพญาเด้ดาใบแม้เด้จิเนาะ พญาก็ลูสาติมาต้อนเนี่ยมาตะเนียผิดเปลี่ยนอสนิทว่ะลูဆိုတော့အသွေးသားစာတိရှိတဲ့ကဖန်ဆင်းခံဖြစ်တယ်သူဟာဖန်ဆင်းရှင်ဖြစ်တယ်ဘာဖြစ်လို့လူစာတိလာရွာမှာဆိုရင်လူရဲ့ကြဆုံးသွားတဲ့အပြစ်ကိုရှင်ပေးဖို့ရွေးနှုတ်ပေးဖို့အတွက်ဒီတဏ္ဍာန်ကိုလာယူရတယ်ဒီတဏ္ဍာန်လာယူရ แต่เจ้ากูจีตูก็ดีมาပြောတယ်တမန်တော်ပေါ်လို့ကအတိအကျပြောတယ်ထိုးသခင်ဒီဘုရားသခင်တန်တော်နဲ့ပြည့်စုံတော်မူသည်ဖြစ်ရဲ့ပင်ဘုရားသခင်နဲ့ပြန်တော်မူလူကြဆုံးသွားလူတို့ကယ်ပြီအစည်းဝေးရှိခမီးတော်သားတော်တန်ရှင်တော်ဝင်တယ်ကျွန်တော်သွားမယ်ယေရှုပြောတယ်ဒါဆိုရင်သူက พญาทะเคนตะดันเนาะเนี่ยปี้ส่งหลอมหมู่ดิผีอยู่พญาทะเคนเนี่ยเปลี่ยนดออมุโกลุอยู่ชินตู้โกไหนฉบาไล่ไปเลยโลมะเทมะมัดปาบูเด้มะคันเลยมะเทมะมัดเนี่ยเปมิมิอัตรีโกส่นเลยอ๋อจีอี้จีเลยอัตรีโกส่นเลยพญาบ่งเนี่ยชื่อเลยพี่เลยลุษาติตั้วอยู่ละ ဘာဖြစ်လို့လဲလူကိုကယ်ဖို့ဖြစ်တယ်အဲ့လိုလူကိုကယ်ဖို့ဆိုတဲ့အခါမှာလူတဲ့တံကိုယူရတာ
अरे लूट जाओ जुड़े कमा अति लेम्बियो रे अत्री वो सोने प्याये बहुत सोखे अत्री वो सोये सोये सीखन चुनी तो डांगो यूसांग ये लूट के तो अपने पामिंग चिंगो बाबले कने दासो ये यीशु सोये लूजादी नामे शिये नगबर डोडी प्याये अपने लूजादी को लाजुरे कमा पासों के तू बोल वहाँ पे लें सों के तासुई दागा दागा चंजा होगा प्यार चला होगा हो भी तासुई नौकर टोटी हुए तो प्यार दी लूगो के बोटे लूट जाने को लाजुरे कामा तू ये प्यार बहुत रिगो सों के ऐसे ही लूटा साथी माना दिले यीशु मा प्यार बोल सी शिला ညီညာချင်းကျွန်တော်ချနေတာမဟုတ်ဒီစကားကိုစဉ်းစားကြည့်သူဘာဆုံးခဲ့တယ်လို့ပြောလဲဘုံကိုဆုံးခဲ့ဒါဆိုရင်ညီကြီးမှသူလာနေတဲ့အခါမှာသူဟာ พยาพันธุ์สิ้นไล่เดลูโซราก็ดีคันดาแท้มาลาနေတယ်ဘုရားထည့်လိုက်တယ်ဝိညာဉ်ဖြစ်တယ်အဲ့ဒီအแท้မှာစိတ်ရှိတယ်ယေရှုကဘုရားဝိညာဉ်ဖြစ်တယ်နာဝိညာဉ်ဖြစ်တယ်လူကိုကယ်ဖို့အတွက်ဒီခန္ဓာဆိုတဲ့အသွေးသားကိုလာယူတယ်လာတဲ့ယေရှုကဝိညာဉ်ဖြစ်တော့သူဒီဒီแท้မှာလာနေတော့ယေရှုရဲ့ဝိညာဉ်ဖြစ်တယ်သူ့မှာခံစားချက်စံတာရှိတယ် ဒါပေမဲ့ဒီဝိညာဉ်ထဲမှာဖိလိပ္ပိနှစ်ချောက်ခွနဲ့မှာဖယားရဲ့ဘုံကိုမထည့်တာဘူး။ကောင်းကင်မှာခြံထားခဲ့။ဒါဆိုညီကြီးပုံမှန်သူရှိတဲ့အခါမှာလူသားတဘာဝမှာရှိတဲ့အခါမှာသူဟာလူသားတက်တက်ဖြစ်တယ်။ဟုတ်နော်။ကျွန်တော်ကျမ်းစာနဲ့ပြပါမှာ။သူဟာဒီထဲမှာဘာလို့လဲဆိုတော့အန်တီလုပ်ထားတယ်။ဝိညာဉ်ကဖယားရဲ့ဝိညာဉ်ဖြစ်တယ်။ ဒါပေမဲ့အဲ့ဒီဖျားဆိုတဲ့ဝိညာဉ်ထဲမှာဖျားရဲ့ဘုံကိုမထည့်ဘဲနဲ့ခြံခဲ့ကောင်းကင်မှာကျွန်တော်တို့ဒါကိုသိဖို့ကြည်ကြည်ရပါဆိုအတ္တတော်အတ္တတာထဲမှာကျွန်တော်တို့ဘယ်သူနဲ့ရှောင်ရမလဲဘယ်သူအဖြစ်ရှောင်ရမလဲဘယ်သူကိုအမိပြုမလဲဆိုတာကိုကောင်းကောင်းသဘောပေါက်ဖို့ကျွန်တော်တို့ကိုရွေးနှုတ်တဲ့ဖျားရဲ့ရွေးနှုတ်ခြင်းကိုနားလည်ဖို့လိုတယ်ဟုတ်နော်အဲ့တော့အခုလူစာ
to bow with it. How Payaya win it today, Payamoma bow, empty today. That the machine. He shall yakone, Sadigan is a child, she. He shall yakone, Sadigan is a child. No, John Dowshaw, Gwana made, you saw John Assembly Chachibu, or not. He shall Nagarijan Kanjikone, and yet Sadigani, Sachabu, Jiao. ด้วยจํานวนแม่ตุลุพะยาโทจ้าโทราพยาดีกูโรไดนมิเลขณาโกเตนออาปี้ดอมุนิจิชุดอตะโดตะมีกัญญาดีบะเด้งเลยซวยอยู่ด้วยตายอกจ้าโกพาเมนะตันโทตาโกอีมานุยนะอะมีเพเมยะละตันโทตุดีมะกาวโนอะยาโกเป่ยด้วยกาวโนอะยาโกยวยอยู่ตัดติไตอัง no dani pyai ko sa ya le ke de law ti ya da ku ta do ta mi kanya no phaya ha namai lakkhana pe me ta do ta mi kanya a adait ti swe pi lo ta yaw cha ko phwa mi me emmanuel lo ne ya me de hi sha ya so da ga jwa la me yesu a cha mu chu pi lo phaya ga nit paw 4500 chu pi lo pyo pyo tha khain na จู่ๆเปล่าได้ไงจ่อละมั้ยยีชูจังอ๋อที่ชาเอาเปล่าเลยเอ้ยพระนมิตรกันเอาลงมั้ยตรุตมิตรญาณရှိရင်သူကပရိသေရွှဲမယ်တာယောက်ကြောင်းဝင်မယ်အေမာနွေလာလို့မဲရအဲ့တော့တဲ့ထိုးသူသည်အဲ့ဒီလူစားတိလာယူမယ်အပြုတ်ကညာဝိညာဉ်မှာလာနေမယ်ယေရှုသူတော်ထိုးသူသည်တဲ့
มะก้านโดอะหยาโกเป่ยบิดากะมะก้านมุมะก้านนาโกเป่ยบิรอดากะก้านเนี่ยยวยอยู่ตัดติไตอ๋อโนดันเนี่ยปยายิโกตุซ่ายะเลยจนเนาะดีเดเปนาเลยล่ะมะก้านนากะมะก้านมาอูเป่ตัดเดสินซาตัดชินดากะก้านมาเดยวยตัดเดสินซาตัดชินอะยวยยอกติไตอ๋อ โน่ดันเนี่ยปยายิอะแล้วแหละตูซ่าเลยดาสวยตูเป้อฉินนี่มาหลุลาผิดตาตูก็โน่ดันเนี่ยปยายิกูซ้าโลมะก้านน่ะเป่ยพี่รอก้านน่ะกูยืดตัดดาสวยตูซ่มวยกระเดะก็เป่ยอยู่เว้ยเลยเป้อฉินนี่แหละบาเล่ดูบาเป่ยเลย ဟုတ်ပြီကြည့်တော့အခုစကားကထိုသူငယ်သည်မကောင်းတာကိုပယ်ပြီးကောင်းတာကိုရွေးယူတတ်သည့်တိုင်အောင်နှုတ်တန်းနဲ့ပြားရည်သူစားရတယ်ဒါဆိုရင်နှုတ်တန်းနဲ့ပြားရည်စားမှမကောင်းတာတိပြီးပယ်တတ်တယ်ကောင်းတာတိပြီးရွေးတတ်တယ်ဒါဆိုအတိတ်ပဲကအဲ့ဒါမစားခင်ဟိုးတီတီလေးကလေးကသူကဘာမှမတိတဲ့အွယ်နဲ့လာနေတာအဲ့ဒီအွယ်နဲ့ကိုလောကထဲကိုကြွားတာ ကျွန်တော်ဆိုလိုချင်တာကလူစားတိလာယူတဲ့အထရေကိုစွန့်ထားတဲ့ဖျားဆိုတဲ့ယေရှုဟာသူလူသားစာတိမှာဘယ်လိုနဲ့စတာကိုဇီရိုနဲ့စတာသူဟာလူသက်သက်ဖြစ်တယ်ဖျားဘုန်းကိုခြံခဲ့တယ်ဒါကြောင့်မလို့အဲ့ဒီအွယ်မှာသူကဟိုလိုလိုကလေးတွေယူတယ်အဲ့ဒီအချိန်မှာသူ့ကိုဘာလို့လို့သူဘာမှမတတ်နိုင်ဘူးသူဟာ empty ဘာလို့လဲကောင်းကင်မှာဘုန်းတော်တွေကိုခြံထားခဲ့တော့ကြောင့်လူသက်သက်အနေနဲ့လာနေတယ်အဲ့ဒီခန္ဓာထဲမှာလာနေတယ်အဲ့ဒီဝိညာဉ်ကယေရှုဆိုတဲ့ကောင်းကင်ကကြွာလာတဲ့ဖခင်ရဲ့ဝိညာဉ်ဖြစ်တယ်ဟုတ်မလားဒါပေမဲ့အဲ့ဒီဝိညာဉ်ထဲမှာသူ့ရဲ့ဘုန်းတွေကိုကောင်းကင်မှာခြံခဲ့တယ်ဒါဆိုရင်ကြီးကြီးပေါ်မှာသူကဒါကြောင့်ဟေရှာခုနှစ်ဆယ်လေးမှာကျွန်တော်သက်တည်ထူတယ်ဘာလို့
खुने सलियाने सचा तो जाओ यीशु चंद्रु का आप जोड़ लें यीशु नमी लगना क्यों नहीं ना हो बातें लोग क्यों नहीं नहीं सुनी तू भयाओ महाओ तू भयाये बोमो तू काम के माचन के भी तू बाजार क्यों नहीं ले सुरे जाओ तो शिविर चुनौती राजा को तू गंगे करेगा खलीबोवा करेगा बाबों ने अतरी मामा शीत हो जाओ भयाये टन नहीं चिमु मटे डालो जाओ तू भी मकाऊ ना बोले वे पेटा को काऊ ना बोले जुईटा को नो डाने प्यारे सुरा को तू साबिलो और ना खुन चुगा और ना के तासो ही तू लाजूरे लुदाये तबावा का बलो तबावा के मते के सशिकाने नसे उचनो भया शिमते के सशिकाने नसे तू लाजूरे लुदा तबावा मते के सशिकाने नसे हमें फॉर्म बारे चंदा बारे सुन चिवा यीशु कृति फाइन जिंग खंडा मुदो अचाव याहूगा मेरो मारी दी योद्धा ने ठेमिया सांगे युए मशक्ति मीटुए तन सुनो वन्य नो जाओ बटे दी स्वेने यावी मारी हाँ तू इजाशी तू नेलेटा में योजाशी तू बॉयफ्रेंड शी योद्धा ने ठेमिया सांगे युए मशक्ति मी गाबे मारी मापा शी नहीं कोमो शी तन सुनो वन्य नो शी सिंधा जी भैया का अभियोगी सिंधा जी नो भैया का लाश का अभियोगी भैया को मिंगो वो सामना में सामना भैया ला तकेला अभियोगी बेटा सामना
ဖျားကြံစီ
ကျွန်တော်တို့ကိုချစ်တဲ့ခင်တဲ့သူတွေလမ်းခွဲကောင်းခွဲရမယ်ဘုရားအကျင့်စီကိုဒါတကယ်ဉာဏ်ပေးဘုရားမစီလို့ဘုရားပြောတာမဟုတ်ဘုရားဒါတကယ်အလုံးလုံးလိုက်ဘုရားကိုဒါဖူးလိတင်ဒီအပြစ်ဝဝန်ခံမယ်ဆိုရင်ကွဲဖို့ကွဲပါမယ်ကွဲအောင်ကျွန်တော်လမ်းပြောနေတာမဟုတ်ဘာဖြစ်လို့ဆိုဘုရားရဲ့အကျင့်စီနဲ့လူကျင့်စီမတူဘူးဘုရားရဲ့ယူရချက်နဲ့လူယူရချက်မတူဘူး ဖရားရဲ့ယူရချက်ကိုဝန်ခံမယ်ဆိုရင်တော့သင်စွန့်ရမယ်အရာများရှိတယ်ဒီကနေ့လူတွေလွယ်လွယ်လေးပြောတယ်ဂျေဇုတော်ပဲကားတိုင်းမှာအကုန်ပြီးသွားပြီငါတို့အပြစ်ကိုယ်တော်မှာမစီရင်တော့ဘူးဒါကြောင့်မို့ဂျေဇုတော်ထဲမှာငါတို့ကအယက်တောင်းနေရတယ်ဂျေဇုတော်ထဲမှာငါတို့ကဟိုနာဒီနာသွားရင်လည်းပြဿနာမရှိပါဘူးအေးဖရားက တင့်ကိုကားတိုင်းကနေဂျေဇုပြုထားပြီးတော့ခေါ်သွားတဲ့လမ်းအယက်ဆိုင်မှာပါဘုရားရဲ့လမ်းထဲမှာမကောင်းတော့ရမှာပါဘူးအဲ့ဒါကလောကရဲ့လမ်းလောကမှာအသက်ရှင်တဲ့မှန်နဲ့ဖရားကအဲ့ဒီထဲကတင့်ကိုရွေးတာရွေးပြီးတော့သူနဲ့သူတက်ရှင်ဖို့သူ့ကိုဝန်ခံဖို့အဲ့ဒီဝန်ခံရဲ့လောကမှာရှိတဲ့အယက်ဆိုင်လောကမှာရှိတဲ့လောကမှာရှိတဲ့မကောင်းတဲ့အရာအားလုံးကိုသူကကျွန်တော်ထဲကနေတတ်နိုင်အောင်
พญาโกวนคันเนี่ยตัวสรอกเจตโตนั้นไม่หอบกูลั่นจิ้นขึ้นเลยดาใบแม้ฉันเราก็บาแล้วสรวันนั้นเสียอะไรเนี่ยวนทุบวนป้อมหอบกูยิสุก็ขอเลยวนนี้เป็นมันตัวบาถ้าท่านดูล่ะได้ใจกับวันนี้ได้ใจแต่แม้อนาคตไปก็ไม่ได้เสียไปแล้วผมไม่เข้าใจ งาดีฉันดาบีได้ใจหมดตัวผมกันจริงงาดีฉันดาบีได้ใจหมดตัวผมกันจริงแต่เมื่อไรงาทำมาหนีกันพยายามกับตัวนี้เนี่ยเราเลิกด่าจนเราก็เราควรชาบุรอดละลาบีตัวยังฉันดาบุจโนกูเป็นมาเอ๊ะงาดบูทำบาร์มินูดบูก้าลีเร่งาดบูปอดพยายามกับเลี้ยงมาดาบีเมื่อไร อะไรเดบูฮะงานนี้เนี่ยท่านยังพอเลยด้วยกันเลยนี่ขโมยเลยจนเราก็จนเราพิจารณาพอจนเราวนเราลาชาเลยปีนจนเราตัวจนเลยสันดาแต่ยิสุนเราเลยจนเลยไม่ยากไม่ยากก็จริงที่มาจนเราเปลี่ยนตัวไหมอภิวสุเรมารีฮะอภิวบวบุสุโมสงเจเจสิอาเลย ชีสายเอ็นยูนิโกคันเมสุเรสงเจเจสิอาเลอภิเมย์ยูนิจิอัตไตวันยินจิมุกะวันเปย์เมสุเรอย่าอาลงมุตุกะยินสายเมสุเรสงเจเจเนพยาสกาวเลขันไลดาเลเลเลขันนามะบูดีเนจันโรกาตเชนิตบุสุนารินะพยาบุเทชาเจนดาบิเมตเกพยา ปุ่นเทียนชาดอะไรชิมวันเจนเดียดูรีอัตตาตายน้ำมันตัวจีนอันนี้ไอ้พวกข้าศึกอันนี้อันละกันเลยฮาเลลูยาเอาเราดูเรื่องยิ่งจ้ามาบูตัวเราอัตตาเนี่ยอันนี้พัฒนาขึ้นเรื่อยๆตัวเราโอเลสกามาพยาตัดติดอยู่ฮาเลลูยาจะมุชิมวันเนี่ยอาตะก้อนอะไรตะก้อนเราเล็กแต่ชิมวันเนี่ยสนิทนิดชิมอะไรชิมีว่าฮาเลลูยาไปตรงมาอย่ามาเข้า ไอ้เราจุดจบแล้วเนี่ยสกัดคู่สิ่งใดน่ามาชีเรตัดเตะฮะที่กันนี้ภาวะเนี่ยอัตตาเนี่ยปานเนี่ยผู้ขับจะได้ไม่สุดเดี๋ยวอะคุณมารีอัตตาเอาจริงอภิวภาวะมิตาสุจีซังอัตไตวันยินเจมุอาโลโวยินไซเมสโอเปชเนี่ยพยายามจะเอา yes จะมาพิพากษาสมเด็จเจนในไลฟ์บอลเลยพยายามเอาไง เนาะแต่เนี่ยสกากาบาลเลสโรยอดเนี่ยเนี่ยสามีบีโอไม่ใช่เดมีโบว์ชีประเด็นที่สี่วันนี้เราจะเนาะถ้าส่วนยิสุฮามารีเทเรมา อตุยตาบุลแต่ดังบุลลาจูบิโรนีนะมารีอตุยเนยจอตอตุยเนยออมบิโรพิลลาเลอตุยตาเราว่าชินเชนเลยไหม
no? Maria atuine, Jota atuine, Paune, Psit, Paulo, Psilla atuita mohusura, Tima Sisha in the Pioravi, no? Tenya Sami, Machete me, Marina intentional and break this way. And eh, took him on up. Take it, that's your name has dead on me. No, to Torah me. Also, two Yiza, the doctor to Abbey. To Lemakan and Bully, to Loma Lemakan, to Yizala, Shibya. Now, when you know John, read the other. Eh, that's what I count of a mini care of my Torah. No, to little ma, Dane, you know, Marie Halley, Payabu near Bimelo, some catcher, a pig, poker alone to China, Bim. Shota, little man, the lobby. I may pay out your dog, but I mean, a member. I'm going to ask that. Your debt, Missouri. Tin dinner. Take care of Marie Shemuel. Papsilly, do some pitches, don't you? Won't come as well as some pitcher for ma. A young animal, she's high level, pay her season, have it done. Do go, quack up, payment, shot up, pay her up, two minutes after like that. You know, get the number, dead old. ကျတနာတက်တာကကိုယ့်ထဲမှာဖျားကိုနေရာပေးမလားမပေးဘူးလားတာပဲကိုယ်ကနေရာပေးမယ်ဆိုတော့ဆုံးဖြတ်ချက်ရှိသွားရင်လေဖျားကကွယ်ကာဖို့နေရာပြည့်စီပြီးတာလေလို့ရမယ်မိတ်ဆွေဒီနေ့တင်းတဲ့ကျွန်တော်ရဲ့ဆုံးဖြတ်ချက်ကိုဘုရားဆောင်တယ်ဒီနေ့တင်းတဲ့ကျွန်တော်ကိုလက်ခံခေါ်နေတယ်ဒီနေ့တင်းတဲ့ကျွန်တော်ကသူ့ကိုနေရာပေးမလားလို့သူအမြဲတမ်းတကားခေါ်နေတယ်အခွင့်အရေးပေးမယ်သူဝင်လာမယ်
ဖျားရဲ့ဝိညာဉ်တော်ဒီဟုသောဖျားရဲ့ဝိညာဉ်တော်ကဘာလုပ်လဲဖျားရဲ့ဉာဏ်နဲ့ပညာကိုပေးတယ်ကျန်စီတက်ဆွမ်းနိုင်တဲ့အစွမ်းကိုပေးတယ်ဖျားကိုတည်ပြီးတော့ကြောက်တဲ့သဘောကိုပေးတယ်အဲ့ဒီဖျားရဲ့ဝိညာဉ်ဒီသူ့ပေါ်မှာကိန်းဝတ်မယ်ကျုပ်ပြောဘာဖြစ်လို့ကိန်းဝတ်မယ်ဆိုတော့
तू सोरे लुदा साटी लाइट डे तू ये साटी हाँ तं शिनो जंग तं शिनो प्यार डिमांड नहीं है बापू लोगों से पंजीन सालों का आदेन दी तं शिने अभी मत पाऊं पियूसे ने बेचारा तं शिनो प्यार ने ससंग हो चुके अभी मुंह क्या अकुल नहीं है प्यार ने मेरे निचे साइड दूर अरे अभी वंदा बीजे लुए निन्यू चेंगो प्यादी बीके ले अपने आना सोंसों द्वारे लुए प्यादी प्यान बीमो दे प्यान अन्य मो दे नाउ सों लुसोले नाउ सों आना सोले यीशु हा लुजाती नाजुला प्यान द्वारे लुजाती नियामा नाथाओ में यीशु ये कंडाडी चें बीमो अभी ने गेरे ने साथी को तू लाजू यारा, बाकी लोग सो अभी वो इंद्राणे प्यारे अच्छे सीते मासी ने लूपो मालूलो में प्यारे नियाहा निन्यू द्वारे के अरे निन्यू ने यागु सेठ बीरो बिन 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 बोले प्यारी बाउंगो सो बीरो लूसो रे दें अभी ने मत बताते लूट दें को जुबीरो अरे दें ने वे डिलूए तीनों हाँ प्यासे माँ नगोगा ओरिजिनल पापस अटाई नियाम के नियाम चले ताप प्याये प्लेन चले अब ना तो जब लोग अब जी प्यार लुजाती हुए अतुलिसों के रे नेवे अग्रेगा लारे खंडा तंशने तंशनो जाओ हिशाया सत्य इंगेने माँ तंशनो विन्यनो हाँ तू अपो माँ पालो सो केवले तू पमा के बोले मत्ता शेन तं शेनो वो निरला नीलो मिया बापसलो दी के बोले या वो चनो का सेप्यो या ने सुरो यीशु हा तू मा पमा पाव एम्प्टी ना तू आ एम्प्टी तो जो तू अ पमा के वो लादे विन्यन डोगो अमी प्यू चिंचाओ दाने मीजी पमा काउ के मासी ले प्यारे ปู่หาตุแท้ก็สีถั่วแล้วถ้าส่วนอู้จนเราจะสึกาถึงตะเดถึงเราเลยยอห์นงาสกูครับยอห์นงาสกูเนาะเยซูก็เลยไล่สวายีชูก็เลยเตโนอางามันกันสูดีกะขมี้รอปุ๊ดรอหมูก็ अमुगो तारोदी नियुइदा ब्यूई मिमी अलोलिया अबे अमुगो म्याम ब्यूना कमीरो ब्यूडो मुद म्याताइ तारोले ब्यूई यीशु का अम्मा अंकं ब्योमे रे ना कमीरो ब्यूडो मुद अमुगो तारोदी नियुइदा ब्यू मिमी अलोलिया अबे मुम्या बापचलो तू मतलब नहीं मेरे साथ तू एमटी लोग था ना फिलिपीन ने छापने मार तू ये बोलने तो रही हो काम के मार चंदा के बो लूटता नहीं है तू लानी ले तू है तू माँ तू मट्टा नहीं हो तू लोलो आजे तू बामा मट्टा नहीं हो तो जाओ तू काम गेंगे ग्रेगा बामा महोगे मकाऊ ना अरे होली स्पिरिट लानी है होली स्पिरिट लानी रे पे प्यारे न्याने पिन्या चंसीता सोने ने अस्वान प्यार को ती बिरा चाउले दबाओ विन्यन नोहा तू को मान निबिरो तू को पीरा ते चाउ सन्न निकलेगा चंसा चाउ मट्टे पे ने ए नोमा ये प्रोहिट ने चंसा का प्योर चंसा चाउ टेलो हो तू हा लुदा ते लालू पीरो तंशन ने ตุยตาจองตันชนอวินญโนเกวอดเดอปอมาตันชนอวินญโนหาบาลุเลยสรอกขมี้ดอเยอลูโลนี่ไดตุโกตนเตปิงดาจองสนนะมากระเดกะไอ้ดอมาเยปรอฮิตเนี่ยอภิเยอลูโลตุเปียวปะเอาล่ะดาจองยอยอหันมาสะกุมาแทบลอตัดติชิงามันกันเปียวเมนอเดอะคุงาปุนี่เดอะอมุสรากะอภิเปียโลดาอภิสิกาญีโลดางาปุละเด मिमी लोलियाँ नहाँ नहाँ लोगे ना तो कुमार मारा हुआ है,
Johan,
ship, nasa chakani, nasa ship. Aima yishu tapio tare zaka shi. Shi yohan, ship, nasa chakani, nasa shen. Patuya yesu, no? Tendo unai, nga biosu siyen siya miyazwa shi. Toto le nga gu se lo tomo do tu di, tisa ne biso tomo di piwe. พี่สมดอมอีตุยอถันโดนไงงาจ้าตะเหมียวกูตาอีลอกไงงาฮ้อเปียวดิงากูเสลุเดอภีสีกาจ้าได้สกาเวงาเปียวล่ะเนาะตูอ่ะไอ้โหลเปียวတော့ขมี้တော်กูยีมายเมยหนอมูตูกูโทตุโตดิมะเยมีตูเปียวปะนี่ได้ดูดิกาตูเปียวนี่ได้อถันโดกาเสลุเดซอขมี้တော်อภพยากูยีญูเนซอตรุไม่ตีจาอูเด เอ็นน่ะตูทับเปล่าเลยยิชูกะโทจ่องยิชูกะตินโดดิหลุดาโหมี่ยวทาดอกอะคันตินโดดิงาดิอีมีดอดูผิดดิโกละงางาดิโกโลละเบมุโกเมียมะปิ่บเบงาขมี้ดอดิงาอะนีปี้ดอมูดิไตงาฮ้อเปียวดิโกละงตินโดตีจาเลยปรอตูเสร็จเปล่าเลยเอ้เดหลุดาโหมี่ยวไตมากาไรมาเหมี่ยวทาละอะคันจังเยเนงาดิอีมีดอดูซอละงาหาเดบ้ามาบ่ฮู้ดูตะตะผิดเดซอมิโนตะกอปอกเลย ငါခမီးတော်စီမှာငါကြားသမျှကိုသာငါပြောတယ်လူပဲဆိုတာမင်းတို့သဘောပေါက်လိုက်မယ်เนาะယေရှုဟာသူပြောချင်တာအများကြီးရှိပါတယ်စီရင်စရာအများကြီးရှိတယ်ဒါပေမဲ့အဖေကပြောခိုင်းတာလည်းငါပြောတယ်အဖေမပြောခိုင်းတဲ့အရာသူမပြောဒါဆိုရင်သူလေသူ feeling ထဲကသူဘာမှမပြောဘူးအမြင်နဲ့ဘု తు ကိုနာထောင်တယ်အဲ့ဒါကိုပဲသူပြောတာယေရှုပြောတဲ့စကားတွေမှာအပေါ်ရှိတာရှိလို့တော့ရှိတာအာယေရှုပြောတဲ့စကားအများကြီးပါအပေါ်လေးပါပြောစရာရှိတာရှိဘူးကျွန်တော်လူတွေကရှိတယ်ဘာလို့ရှောက်ပြောနေမှန်းသိဘူးအပေါ်လေးလားပြောပြန်ပြီးအတင်းဟောယေရှုစကားမှာပို့တာလည်းမရှိဘူးလို့တာလည်းမရှိဘူး အတင်းလည်းမရှိဘူးယေရှုကဘာပဲပြောလို့ဆိုအထံတော်မှာကြားသမျှကိုသာဤလောကမှာပြောတယ်။ဒါကြောင့်ယေရှုပြောတဲ့စကားတစ်ခုစီတိုင်းမှာတတ်တည်ဖြစ်ပါတယ်လို့ဆို။ဘာလို့သူပြောချင်တာမပြောဘူး။ဖယံပြောစေချင်တယ်လည်းပြောရတဲ့အတွက်နာရောက်ကနေပြောတယ်။မျက်စိကနေပြောတယ်။ယေရှုဇက်ထဲကထွက်လာတဲ့တတွေ့လူတွေပြောချက် เดี๋ยวเนี่ยจะนอนทรายทรายไปดูดูเลยใช่ไหมดูดูใช่ไหมฮัลโหลครับเนาะที่เป็นการตัวหาลูกลูกตาสาที่มาเนี่ยลูกดาวิเมตุดี totally depend upon God ลงว่าสมิลเลยพยายามพอพูดแล้วตัวลงยังไงตัวหาปงอ empty ลงแค่ได้ด้วยตัวอภิวาลงปุ๊บเลยพอสุดปฐมอาดังอ่ะ ยื้อย่อตัวเลยนามถองเลยจ้ะแต่จ้ะลูหาขมี้ดอพญาโกพญาโกอภิวาหน้าถองนี่ไอ้หลูแท้ๆมาพญาเลยอภิอลุลุลุยะเลยสุดะ right โกพญาก็ยีชูก็มาจ้ะเอาเนาะฮีเดคันจิงาอังกฤษคนนี้จะเป็นพญาฮีเดออรสันคันจิงาอังกฤษ ထိုခရစ်တော်လူစားတိအဖြစ်၌နေစဉ်ကာလတေဂျမ်မကယ်လွတ်နိုင်တော်မူသောသူကိုကြီးစွာသောကြွေးကြော်ခြင်းမျက်ရည်ကျခြင်းနှင့်ဆူတောင်းပတ္ထနာပြုသည်ဖြင့်ကြောက်ရွံ့ညာမူ၌ချမ်းသာရသည်ကျွန်တော်ရှင်းရှင်းလေးပဲထိုခရစ်တော်သည်လူစားတိအဖြစ်၌နေစဉ်ကာလတေဂျမ်မကယ်လွတ်နိုင်တော်မူသောသူကို ကြည့်ဆောင်တော့ကြွေးကြော်ခြင်းမျက်ရည်ကျခြင်းနဲ့ဆုတောင်းလို့ကြောက်ရွံ့ရမှုနိုင်ချမ်းသာရတာဒါဆိုလူသားအဖြစ်မှာနေတော့ကဖိုခရစ်တော်ဆိုတဲ့ဖခင်ဟာလူသားအဖြစ်မှာလာနေတော့ကတည်ခြင်းကနေလွတ်မြောက်ဖို့အတွက်သူ့မှာအကြီးအကျယ်အကူအညီတောင်းရတာတောင်းရလား
เมียนยิงจับแล้วสุตองอ่ะล่ะไอ้ขาจ้ามาตูไอ้กันนี่ตดตัวอ่ะอดิเปยก็ดูด้าษาที่มานี่ลงมาตูหาลงว่าผั่วหลุเลยพญาเนี่ยป้องสุพญาป้องสุตูบ่าจောက်ษาหมดเลยตูบ่าก็อุญีน้อมษาหมดเลยบ่าติโลตูเมียเยจ้าษาหมดเลยดาวเปล่านี่ล่ะ Maku satong tong zani de chet nanti. Shemaku. Shemaku satong tong zani. Lai so wa to chay na yu ga. Kami yu ma da ba. Bedu miyamati. Kaungi nu ma miyamati. Taro le miyamati. Jishu ga de bedo li. Nga tu dia chay bian chwa la kumi. Dane de bedo li. เป็ดเป็ดเฉยๆตูดุติยะเจ็งเปลี่ยนจั่วล่ะแม้อย่ากูตูติเลยบาพลุติเลยสรว่าวิญญาณอาภิคมีรอก็เปาะปะแล้วตูติเลยเอาแล้วที่รอตูติเลยดาเนี่ยตะเป็ดรอก็ทับไปมีแล้วเป็ดเฉยเลยไอ้ดุติยะจั่วล่ะมาเซคันด์คัมมิ่งอ่ะเป็ดเฉยเลยยีชูก็คลูเล่นไปไล่เลยเนาะอปอมาเตมอนตะพะเนี่ยยวนุถ่ายเองเนี่ยหน่วยกาลยောက်ไปเลยเอ้อล่ะสุดุดาหาจั่วล่ะกูตะกาวะหน้ามายောက်นี่ไปลงมือโลตะปอปอกไล่ ตุเสร็จเปล่าเลยเอ้ยโทเฉิงนายกูเหรอเนี่ยขมี้ดอมมาตะบ้าเป็ดตะเมียไม่ติก้องกินตะมาเมียไม่ติตาดอไอ้เฉิงมาลูซาติอยู่ท่าได้ตาดอสุดแล้วเยซูแหละดุติยะเฉิงจั่วล่ะมั้ยอาจารย์เราตูติได้ดาใบแม้ไอ้เฉิงกูตูไม่ติมูไม่ติมูเนาะตูอติเนี่ยไม่เปล่าล่ะ จั่วล่ะแม้นมัยลักษณะอเฉิงก็တော့ပြောได้แม้อเฉิงอติจ้าတော့ตูติล่ะไอ้หลุดาษาติတော့อ่ะไม่ติกูတော့ပြောเองตูก็บ่ใช่เลยติโหลล่ะไม่ติโหลล่ะติเนี่ยตาเนี่ยงาไม่ติบ่รู้တော့ပြောเองไล่เนี่ยสุอย่างอภิชิอภิชิตัวเองตันชินเนี่ยตูบ่ဟုတ်อภิเกณฑ์เนี่ยตูบ่ဟုတ်ดาสุอย่างเตเนี่ยจนတော့ตะติดีเลยเนี่ยแต่จ้องหน้าเลยอ่ะ Totally depend upon God through the Holy Spirit. No? That's how me Jesus said, Payaye Aluloha. Peace of God. Gangkema Aluloha, peace of God. Me Jima, peace of God. Any lo submission, eh? အခုကကျွန်တော်တို့ကဆုတာတောင်းနေတာအဲ့ဒီဆုတောင်းချက်ကိုအလွတ်ပဲရွတ်တာကိုယ်တိုင်ကလက်တွေ့ဝန်ခံခြင်းရှိဘူးဖြစ်မှာပေါ်တယ်ဘယ်လိုဖြစ်မလဲယုံကြည်ခြင်းနဲ့သင်ယုံလို့လည်းမဖြစ်တာမဖြစ်ဘူးသင်ကိုယ်တိုင်လက်တွေ့ဝန်ခံခြင်းဆိုရယ်ဖြတ်တမ်းမယ်အဲ့နမ်းမယ်ကိုယ်သက်တော်ပေးမယ်ဆိုရယ်ဆုံးဖြတ်ချက်စံတာချက်သဘောတူမတူပဲနဲ့တော့ဖခင်ကလာရှင်းပေးလို့ ติชုံနေတယ်မမယ်ရှုံတာမမဘူးဖြစ်မယ်ဖြစ်မယ်ယုံရမှာယုံကြည်ခြင်းနဲ့ဖြစ်မဖြစ်ဘူးလက်တွေ့ကိုဝန်ခံရတယ်အမေသားဟာစားရင်အမေသားမှာရှိတဲ့တက်ကလူကိုအားဖြစ်စီလေဆိုတာတင်မသိဘူးလားမယုံဘူးလားမစားဘဲနေလေအဲ့ဒါဖြစ်လာမှာမဖြစ်လာဘူးဒီလိုပြောတဲ့အတွက်လောက်ရမယ်လောက်ရမယ်ကျွန်တော်ပြောတာမဟုတ် ဖြတ်တမ်းရမယ်ဝန်ခံရမယ်ဘုရားစကားဟာအသက်ရှင်နေဆိုတာကကျွန်တော်ပြောရုံနဲ့အဲ့ဒီအသက်ရှင်ခြင်းဖြစ်နေမှာမဟုတ်ကျွန်တော်ကိုယ်တိုင်ကကျွန်တော်ကိုပါလာရဲမဲ့သူကိုနောက်တစ်ချက်ပေးပါလို့ယေရှုကပြောတယ်မဖြစ်နိုင်ဘူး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 ပဲသင်ဆုံးဖြတ်ချက်မရှိရင်တော့ဆန္ဒမရှိတော့မဖြစ်နိုင်ဘူးဗျာဒါဘုရားစကားပဲလေပြောပြီးဖြားစကားဆိုတော့
ไอ้หลูพยาไม่เปลี่ยวปูพยาเปลี่ยวปี้ถ่าวะละพยาอเปียงแลไม่หลอกปูกิสาไม่ใช่หรอกป่ะเมนูก็โหหลูผิดแต่ด้วยเนาะงาน้าเลยบาเลยมะคันมาเนี่ยกิสาไม่ใช่หรอกเนาะตะเฉยใหญ่เนาะนอกตะเฉยต่อเปลี่ยนเฉยใหญ่เลยบ่ถ้างาน้าเลยกิสาไม่ใช่ไม่เปลี่ยวติ่ใจใจไม่ใจใจถ้าพยาสกาเว้ย
ဒါဖရားရဲ့အခြေတဲ့ကထွက်လာတဲ့အကျင့်စီပဲဖရားရဲ့ဆန္ဒပဲအဲ့ဒီတိမ်မသဘောတူမဲ့ဝန်ခံမဲ့ဆိုတာဆုံးဖြတ်ချက်ရှိမာရိကိုတော့ဖရားကအလိုလိုခေါ်တာဘာဖြစ်လို့တင်းနေကျွန်တော်အလိုလိုလောက်ပါအာမင်ဟုတ်လားရှုံနေဆိုတာလက်တွေ့ဝန်ခံခြင်းရှိရတယ်ရှုံနေရှုံနေကြွေးကြော်ပြီးတော့ကိုယ်တိုင်ကအဲ့ဒီအတွေ့အကြုံဟာကျွန်တော်ထဲမှာဖြစ်လာဖို့ဆန္ဒနဲ့ဆုံးဖြတ်ချက်
ဆိုတော့ခုနယေရှုကမာကုဆက်သုံးသုံးဆက်နှစ်မှာအတိတ်တွေကဘာကိုပို့ပြီးတော့ကျွန်တော်တက်တိတ်ထူနေရလဲဆိုရင်သူဟာလူသားတပါဝမှာလူသားစင်စစ်ဖြစ်တယ်ဝိညာဉ်တော်ကိုအပြည့်ဝအမိပြုလို့ဒါခမီးတော်ကဝိညာဉ်တော်အပြည့်သူ့ထဲကယေကြီးပေါ်မှာတက်တိတ်ထူပြီးတော့လုပ်တယ်ဒါလူသားတယောက်ရိုက်ဟုတ်မလားသူဖျားမပြုလို့ကျွန်တော်ပြောနေရမှာဟုတ်တော့သူဖျားရဲ့ဝိညာဉ်ဖြစ်တယ်ဒါပေမဲ့ မတ်သဲ26:17လိုက်ဆိုပါယေရှုသည်အနီးပါးသို့ခြင်းတော်မူခြင်းကောင်းကင်ဘုံ၌၎င်းမြေကြီးပေါ်၌၎င်းစီရင်ပိုင်သောအခွင့်အရေးရှိသမျှတို့ကိုငါခံရပြီ အခုယေရှုကတပည့်တော်လာပါတဲ့အခုလေးတဲ့ငါကတဲ့ကောင်းကင်မှာလည်းကောင်းမြေကြီးမှာလည်းကောင်းစီရင်ပိုင်နဲ့အခွင့်တကူငါအထဲမှာငါရပြီဟောအဲ့ဒါဘယ်အချိန်မှာသူကြွေးကြော်ဝန်ခံတယ်ဆိုတော့ခမီးတော်စကားကိုအပြည့်ဝငါထောင်ပြီးအသေးခံပြီးတော့တုံရံမြောင်းလို့ပါထားမြောက်ပြီးတဲ့အခါမှာသူဝန်ခံတယ်သူထားမြောက်ပြီးတဲ့အခါမှာသူလူမဟုတ်တော့ သူဖျားရဲ့အဖြစ်ကိုအပြည့်ဝပြန်ပြီးအာမင်လူသားတစ်ပါးကသူအပြည့်ဝနားထောင်မှုတော့ပြအမှုပြီးသွားပြီခမီးတော်ကျေနပ်သွားပြီလူသားတစ်ပါးကဒါကြောင့်မလို့သူ့ကိုနားထောင်ခြင်းအပြည့်ဝန်ခံတဲ့အတွက်သူ့ကိုချီးမြှောက်လိုက်တယ်တည်ခြင်းကနေလူသားနေရာကနေနားထောင်တဲ့အဲ့ဒီလူသားကိုဖျားကနားထောင်ခြင်းအပြည့်ရှိသောကြောင့်လုံးဝ အဲ့ဒီချိန်မှာတော့သူ့ရဲ့နားထောင်ခြင်းအပြည့်ရဲ့အဖို့ခါပါဆိုဖျားရဲ့ပုံတကူသူအပြည့်ဝအစီရင်တဲ့အခွင့်အရေးအားသူအောင်ရအောင်မြင်သွားပြီအဲ့ဒီလူသားယေရှုသာအောင်မြင်သွားပြီနော်ဒါဆိုရင်ကျွန်တော်နားလဲစေချင်တာကအဲ့ဒီကားတိုင်းမတိုင်ခင်သူနေတဲ့လူသားမှာခုနလိုစီရင်ပိုင်တဲ့အခွင့်အရေးကသူ့ထဲမှာမရှိဘူးဒါပေမဲ့သူဝိညာဉ်တော်ကိုအမိနားထောင်တော့နားထောင်တဲ့အတိုင်းမှာပဲ အခါခါတိုင်းမှာအဲ့ဒီကိုကတော့စီးတယ်ဒါပေမဲ့သူ့ထဲမှာမရှိသူ empty လုပ်ထားတဲ့ဆိုတော့တည်တည်ထူနေတာဘယ်အချိန်ကျမှအပြည့်ရှိတယ်ဆိုတော့တည်ခြင်းကထားမြောက်ပြီးတဲ့ခါကျမှအဲ့ဒီဖျားရဲ့ပုံးနဲ့တကိုးစီသူ့ထဲမှာအပြည့်ဝသူပြန်ရပြီဆိုတဲ့အကြောင်းသူကြွေးကြော်နေတာကားတိုင်းမတိုင်ခင်မှာသူဟာခမီးတော်ကိုအပြည့်ဝနားထောင်နေမြေကြီးပေါ်မှာအလိုတော်ကိုဝန်ခံနေလူသားယေရှုဖြစ်တယ်
ဒီလိုဆုံးရှုံးသွားတယ်ဆုံးရှုံးသွားတဲ့လူရဲ့အရိုက်ရာကိုဖျားကပြန်ရွေးနှုတ်ပေးဖို့လည်းဖြစ်တယ်တတ်တည်ထူပေးဖို့လည်းဖြစ်တယ်လူဖျားစာဘုံကိုဆုံပြီးတော့လူအဖြစ်ကိုတက်တက်လာပြီးတော့လူတဘာဝမှာဒီလိုလာပြီးတော့တက်တည်ထူပါတယ်ဒါပဲနော်ဒီလိုနေရင်ဒီလိုနားထောင်ရင်အလိုလိုဟာဒီညီကြီးထဲမှာပြည့်သွားတယ်ကြောက်ပြီ အဲ့ဒီယေရှုကကျွန်တော်တို့အသေးခံတော့လားအသေးခံလားအသွေးသွင်းလားကျွန်တော်တို့အဖြစ်ကိုဖြေဖြတ်ပြီလားလိုက်ဆိုတာထိုးသူကိုလက်ခံသမ्याတော်သူတည်ဟူသောကိုတော်ကိုယုံကြည်သောသူတို့အားဖျားသခင်သားဖျားတော်ခွင့်ကိုပြီးတော့အဲ့ဒီထိုးသူဆိုတာယေရှု အဲ့ဒီယေရှုကိုလက်ခံသမ्याတော်သူကိုတော့ဘာလို့လက်ခံပြီးဘာလို့ယုံလာလဲသူတင်တဲ့ကျွန်တော်ရဲ့အပြစ်အခိုင်းမှာအသွေးနဲ့ဆင်းပြီးတော့ကျွန်တော်ရဲ့ခံရမယ့်အရာအလုံးတဲ့
ငါကြည့်ချင်းထိုးခြင်းနဲ့ဆက်ကျွန်တော်ခံပြီးတော့ကျွန်တော်အပြစ်အလုံးကိုချေပေးပြီးတယ်။တချို့ပြီးတော့တောင်းရင်မှာရှင်ပြန်ထမြောက်ပြီးတော့ယေရှုကကြွေးကြော်တယ်။ငါပြုတ်ပဲ့ပေးတော်အမှုကိုလက်ခံယုံကြည်တော်သူသည်။ဖျားသားဖြစ်တယ်။အဲ့တော့အဲ့ဆိုရင်ကြည့်အဲ့ဒီယေရှုကားထဲမှာလောက်ခဲ့တဲ့အရာအလုံးကျွန်တော်ရဲ့ ပြအားလုံးကိုချေပေးတယ်ဖျက်ပေးတယ်ဆေးပေးတယ်တချို့ပြီးတော့မြုပ်လိုက်ပြီးထားခဲ့ပြီးအသက်ရှင်သွားပြီးအဲ့ဒီလောက်ရက်ကိုလက်ခံရင်ဖျားသားဖြစ်တယ်လို့ဂရိတော်မပြောလားဟုတ်ပြီယေရှုမှာကောင်းကင်ကကြွလာတာဘာအနေနဲ့ကြွလာလဲဖျားရဲ့သားအနေနဲ့ကြွလာဟုတ်တယ်မလားဖျားသားဒါဆိုရင်အခုအဲ့ဒီဖျားသားဆိုတဲ့ယေရှုကကျွန်တော်ရဲ့ဆုံးရှုံးသွားတဲ့ညဉ့်ညူးခဲ့တဲ့အရာအလုံးကိုကားထဲမှာခ
sore ayya ya ko chalo ya ma la ya de ai phaya ta ayya ya ga belo belo ayya ya so kaung kin ga jwa la de apit kin ne holy nature phit de yesu ye lu da zati yu de tadan tai chalo phit paw la amen a na jesus do phit de a na chalo idea ma ko a na phaya idea phit de amen a na chalo lut da ma phaya lut pe da a na chalo kaung la ma phaya jesus pyu da अरे जीसू पूरा को तीन औरों ने तन्या मशीन में लेखा मामे चले चलो टाइम तो नहीं आऊं ऐसा प्यार करी लोग चले तन शाम तेरे चलो लोग चले अति प्यार लोग चले यारों ना इंजी ला अति वो भी लो ते अति लो चाह में तीन कोरे ये अमुकार ब्रह्मा में तेरा नेताओं से तो सुरे कन्हैया प्यार लो नेताओं से ले सु แต่จ้ะอติสโซราก็คริสตอมาสิมาเว้ยอติဖြစ်တယ်အာမင်တင်ဒီ2000လေးမှာရှိလို့အติဖြစ်တာမဟုတ်ဘူးအင်းကြီးတင်ပစ္စည်းတင်အဲ့ဒီကားတင်စီလို့အติဖြစ်တာမဟုတ်ဘူးအติတော့ဖရာကြောင့်မှာတက်တယ်လို့အติဖြစ်တာမဟုတ်ခရစ်တော်ထဲမှာရှိမှာအခုခရစ်တော်ထဲရောက်တင်လုပ်လို့လည်းမရဘူးတင်စူးစမ်းလို့လည်းမရဘူးတင်ကြည့်လို့လည်းမရဘူးဖရာကထည့်ပေးလိုက်တာအာမင်နော် ဖျားကထဲ့ပြလိုက်တာအဲ့ဒီထဲ့ပြတာကိုကြည့်နေကောင်းကနှစ်ဆက်တစ်ကိုမှတ်ထားပါလိုက်ဆိုပါအဘဲကြောင့်လေးဟုကဖျားသခင်ဖျားသခင်အပြစ်နဲ့ကင်းစင်တော်သူကိုနာတော့အတွက်ကြောင့်အပြစ်ရှိတော်သူဖြစ်စေတော်မူ၏ဒါဝင်နေရှင်းပြပဲကြောင့်လေးဟုကဖျားသခင်အပြစ်နဲ့ကင်းစင်တော်ယေရှုဖြစ်တယ် အပြစ်နဲ့ကင်းစင်တော်ယေရှုကိုငါတို့အတွက်ကြောင့်အပြစ်ရှိတော်သူဖြစ်စေခဲ့တယ်။ကျွန်တော်တို့ရဲ့အပြစ်ကိုဖျားကတင်လိုက်တာတင်လိုက်တာငါတို့တကြောင်အပြစ်နဲ့ကင်းစင်တဲ့ယေရှုကိုဖျားကအပြစ်ရှိသူဖြစ်စေလိုက်တာ။လိုက်ဆိုပါအကြောင်းမူကားငါတို့သည်ထိုသူအပြစ်ဖျားသခင်ရှိတော်၌ဖြောင့်မတ်တော်သူဖြစ်မိကြောင်းလေး တဲ့နဲ့ကျွန်တော်လောက်တာဘာမှမပါဘူးတဲ့နဲ့ကျွန်တော်တွေးခေါ်ရလဲဘာမှမပါဘူးတဲ့နဲ့ကျွန်တော်တော့အပြစ်တော့လောက်သွားတယ်အပြစ်နဲ့တော့ပတ်သက်သွားတယ်ဒါပေမဲ့တန့်ရှင်းအောင်စူးစမ်းနေမတန့်ရှင်းဘူးအသက်ပြောင်းလို့လေဘယ်တော့မှအသက်မဖြစ်လာဘူးစူးစမ်းနေလေစူးစမ်းနေလေပုံစိုးနေလေစက်ကလေးစက်ကလေးပုံတော်သားထွက်နေလေဟုတ်လားဝတ်ခံမယ်စူးစမ်းမယ်အသက်လုံးနဲ့ပေါင်ရင်လုံးမယ်ဆိုပါပ
ဘယ်တော့မှအသက်မဖြစ်လားအဲ့အသက်ဖြစ်ခြင်းဆိုအသက်လုံးခြင်းနဲ့မဆိုင်ဘူးအသက်ဖြစ်ခြင်းဆိုဖခါစခန်းနဲ့ပဲဆိုင်တယ်ဖခါရဲ့ရွေချက်အကျင့်စီနဲ့ပဲဆိုင်တယ်ဖခါရဲ့ရွေချက်ကတော့လူတစ်ခါဆုံးရှုံးသွားခဲ့ဆုံးရှုံးသွားခဲ့တဲ့လူကိုဖခါကငဘူရေကတန့်ရှင်းပြီးတော့သူ့ရွေချက်ထဲမှာထည့်ထားတာလူရဲ့ရွေချက်ကိုကြောင့်ဆုံးရှုံးသွားပေမဲ့သူ့လူကိုတော့သူပြန်ရွေးလို့
Kang lu lemah, makang lu lemah. Esok kan ngaruh di, apa sih sebenarnya? Payah tak kini, ngaruh ko, apa yang lau cipta mudi ko? Cuma jangan orang kerja di, di kanci ambil apa yang lau ngaruh piya, si no? Hola, jangan lu belau cipta payah yang cipta. Apa yang kini sebenarnya ngaruh belajar apa sih dalam cipta?
Chang Gang Garudi told to Api Piashima, Chamata. Chamata. And I got the Matima Bola, the greed of hope. The Mahamrega, two video of your Hara, Lysova, Naroshi Nadi, Togedo, Landwele, Colando, a TT, like Wajadi TV, Tara Piadi, Cut Tango, Naroya Pinyago, two bonai, Tinomi. And he shall rise at the top. He shall swap. Jwala may Yeshu Pala Lumbers of two pure Harapo. Yeshu Jwala, yet. Naro Hara Paya and Yama. Tony do land ready, eh? Jono the Boba, eh? Kanana Tau, eh? Those who are missing women, eh? A women may boo. The top, she did it watching. The king calling out Lemon, Lightsy, at the Nata Milayare. No? At the Nata Milaye, Lemon. Eh, two Hari. Nama town dog, do so you know, ready. Pastor Duba, she'll jump in and pray. Every attack, I will do lemons. Nama town dog, who's running to them, ready. Ain't dignity, Luri Hare, Duri Lube, she let you in that day. Lamberty, the public, Payao Nam Town. Duri Lu, the kid, Tamu Natama, Lemon, who Duri had Nama town, Lambert Luri Hare. ตรุเยอัตตัญญ์อมันโกเปียวไปเด้ปะไปเด้พะยาโนนามธรรมูนามธรรมเนี่ยเป้นงาโลสิเตเนี่ยโตริโลลั่นเวดิโลกาพะยามีมาจิได้โตริโลลั่นโทคาทาราพะติคัตไตงงาโลอะเปญญาโกตุอะปอมาเตนาพะยาก็ลั่นเวดิเนี่ยงาโลอะเปอาโลโกจั่วละเนี่ยตุตาโซเรยีชูโกพะยาเตนไลกา ကျွန်တော်တောင်းဆိုလို့မဟုတ်ကျွန်တော်အကျံစီမဟုတ်ဖရာကြီးစုပြီးပြီးတော့ဖရာကောင်းပြီးတော့ဖရာလှုပ်ပေးတဲ့အရာတက်တက်ဖြစ်တယ်ကျွန်တော်တချို့ဖရာရဲ့ကောင်းမြတ်တဲ့မဖောက်ပြန်တဲ့ထာဝရတည်တဲ့အကျံစီကျွန်တော်အုံလုံးတည်တည်လေးနဲ့တွားပြီးတော့တိုင်လူမှတ်ပြန်အဲ့လိုမှတ်ပြန် အဲ့ဒီကိစ္စငါဇတ်တော်ကတိတော်ဒီခုနနှစ်ပေါင်း50ဆက်တက်မှာလာပြည့်စုံတယ်။ဘယ်ကြောင့်လို့ငါအပြည့်နဲ့ကိစ္စတော်ကိုဒါတို့အတွက်ကြောင့်ပြည့်စုံတော်ဖြစ်စေ။အကြောင်းကငါတို့ထုတ်တူအပြည့်ဖျားကိစ္စတော်ဖြစ်စေ။ဖျားလုပ်ပြီးဖျားကောင်းဖျားကြည့်စုတော်။ဒါဖျားရဲ့စင်တယ်။ဒါဆိုရင် အဲ့ဒီလိုလှုပ်ပေးတဲ့ဖရာရဲ့လှုပ်ဆောင်ခြင်းကိုသင်သဘောတူလိုက်ရင်လက်ခံနိုင်ရင်သင်ဟာတဲ့ဖရာသားဖြစ်သွားတယ်။ဖရာသားဆိုတာဟောဘုန်းကိုဆွတ်ပြီးတော့မြေကြီးပေါ်မှာလာနေတဲ့ဖရာသားဆိုတဲ့ယေရှုအတိုင်းဖြစ်သွားတယ်။ခရစ်တော်၌ရှိပါလေခရစ်တော်၌ရှိအောင်ကျွန်တော်တောင်းဝင်လာတယ်မဟုတ်ခရစ်တော်၌ရှိအောင်ဖရာကပဲယူပြီးတော့ထည့်ပေးလိုက်တာ။ဒီကြည့် ကျွန်တော်ကလိုက်တာဆိုတာယောဟန်ခရစ်စနစ်ရဲ့30နှစ်နော်ယောဟန်စနစ်30နှစ်ကျွန်တော်မှာပဲလိုက်ဆိုတာငါဒီလေမြေကြီးနဲ့ခွာ၍မြောက်ထားခြင်းကိုခံရလေလူပေါင်းတို့ကိုငါထံသို့ငါဆွဲမိဟုမိန်တပြားလောက်ငါမြောက်ထားခြင်းခံ လောကလုံးရှိလူတွေတောင်မှတ်ထားဆွေးပြီးဖျားလုပ်လိုက်တာကျွန်တော်စဉ်းစားမှုစဉ်းစားမှုကျွန်တော်တွေးတောင်တွေးမိဘူးဖျားကြည့်စုပြီဒါဆိုရင် ဒါဆိုရင်ကျွန်တော်တို့စူးစမ်းဆက်ကစတောင်းတာအချီတောက်ပြောနေတာဟုတ်နံပါတ်1အချီအစပိုင်းကိုကျွန်တော်အရင်ပြောတာဒါကြောင့် in Christ ဆိုရင်သင်ဟာ new creation အခု in Christ ရဲ့ရောက်ဖို့သင်ဘာမှလုပ်ဆရာမလိုကြည့်နော် in Christ ရဲ့ရောက်ဖို့သင်ဘာမှလုပ်ဆရာမလိုဘူးဆိုတာနားလည်ဖို့ပဲအာဒာမှာရှိခဲ့ဖို့ကိုသင်ကရွေးချယ်ခဲ့မှာကြိုက်လို့လားအာဒာမှာရှိတာကိုကြိုက်လို့လားမကြိုက်ပါဘူးမကြိုက်မကြိုက်ပေမဲ့ရှိခဲ့ရမလားရှိရမလား တဲ့ဖေမေကိုတင်ရွေးလို့တင်ဖေမေဖြစ်လာတာလားမဟုတ်ပါဘူး
अफेमेने तिनो लोजने दीतारमी लो दीतारमी फिलारा महबू सी सेनारा म्योसे सी सेनारा तनी आप ये प्यार ये ओरा होला दचां आदमा शीले सोला ते युसिया को बुलोला शिगो शिके बिना दचां लो ते हाँ बाफिले सोला आदमा शिके तो जां आदम ये सो थावला नहीं है आदम ये दबावा अजीब है आदम ये दबावा सही तोड़ा है बल्लाओ बे ते उसे अलग सही तोड़ा है बल्लाओ बे वो लोग लोग तीन में खाने में बे बल्लाओ बे ते खाते जें सही सोला है ऐला आदम ये दबावा अजीब है दचां अतिर पे आओ ते चीची दे सांसांची दे मैं पे लाऊ एक धामे में अतिर पे चिंगो बदलो बे भैया का शुभिरो डे इंक्रेसिव टेप लगा ऐला हिशारा ग्रेगा चोपिरो बालो तो तू पामा ती मेरो प्योरे आओ ने कोंगाने से ते मत दिखे बे भैया का नारो पे जाओ अभी किने तू दावो चनो पे जाओ अभी शिदो दू भैया पे सी लाइजा ऐला वो तो ऐला भैया लो पीड़ा, ऐला भैया है कामु, ऐला भैया है मिट्टा, ऐली मिट्टा ने गड़ी जो पोमा, ते दबोतु ते छेने पोमा में यदि ने, इन क्राइस्ट उलागा, ऐली गड़ी जो पोमा ते यदि ने निजे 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 ते आ अतिप्षिने जो वों कमा, ते लो पीड़ा अतिप्षिने आमा बु, भैया है गड़ी जो ने भैया ज चलो उन्होंने सिंधा ना पास हैं ले लो तीन सिंधा ना उसमें तीन पीमिगा ने तीन सिंधा ला तीन पास हैं ले लो तीन सिंधा लो ला तीन पीमिग तीन चला प्यार जोड़ा सो तीन बोल लगा मो तीन जुए चलो तीन पीमिग का सिसी ना पीमिगा ला तीन जुए लो तीन चला ना हो प्यार सिसी ना तासुई प्यार ये सीज़न दाई लोग डाले तेल लगाने, ते वो क्रिकेट टीम आते लगा दूंगे, क्रिकेट टीम आ चीप चाबी लगा देंगे, ते वो अतिप किसी लाले प्यार है, दाचा इन क्राइस्ट, ऐना वो नहीं है इतना दूंगा, ऐने गड़ी डो, तासुई कुछ चलो प्यार दाप दाबी, दांशन दाबी, वो बिनो, प्यार दाप बसो चलो चीज़ लो जाओ ऐ नेचाओ चलो यहाँ वाली चलो लो सांचिने रो में यहाँ नहीं प्यार ये चीज़ लो जाओ यीशु के माथे भी तले देखा माँ प्यार ता पिप्पा ले लो प्योरे टाइम हो के चलो ये लो सांचे आने चे खंजाचे ऐ नहीं मिसाल चलो पिने रान मिसाल गरीब होगा नहीं टाइम चलो अतिप्ये भी � ऐली पोमा ने तासुई ऐली तंसे ने प्यादा आप जो आवी सुई ऐली प्यादा पोमा हिशार सेटिंग ने का बालों सुरो होली स्पिरिट ला ट्वेलो के तासुई कुछ चीज़ लो जाओ चलो तंसे लोरे तू लो जाओ तंसे लोरे तंसे ऐली तंसे ने वो निमा चलो ते मन लाने की ओ तासुई लूज़ा दी लोगा तंसे ने यीशु ये तू इधर खाना मा काम के नाशिद कमीरो अलुलो कहलो दे तू आ फुली ओबे ऐरिका माँ जिन्ही जी माले अलुलो प्रिसो वाले दासु अकुते ने चनो रेगा कुतान शंदवाबी यीशु तान शंदी तान चनो तान शंदवाबी तान शंदो प्यादा आप चलवाबी ऐरो कड़ी लोगा तान शंदो विन्यनो दी लाने ले तान शंदो विन्यनो का पालो लोग ले सो काम के Winnie no yet alone she. Let us set him. Louis at two winning wood, Louis Sega tea. Eddie do it. Camido yet a twin single, Sissy Dila, tension of winning up today. That's all Poluga, Epetema Sukame. Eddie winning no got it. Camido got Mino who beat her a quaint aunt. Oh, the go, Mino who me and my meat jump, Pimpia meat jump. Any tension of winning up Pimpia meat jump, my suit down here. So when you know a loga general who need I commit or yet a loga, need and reveal it. That's when general loga summon loga, general loga, yielding to the sanabole, down down. General loga, dancing all the little meow. Pay a little yaw, low out, general ga, sanabia loga, general loots in dead upon my piano loga.
Also, a son of a pair of freeway with her. Louis is subjected to Sanda for my pair of Loma. Sanda machine, come on, feel like a genuine dwara. The job, Louis is freeway with Piacho with Lomino. Piaman done in a piano, done in Piaga, do you the water power at Lomino? The job, Genoa, born again to Bobby, you did to Bobby, winning on it, Dabby, winning on it, Maza Chico, Geno Meloje, who. Tonti Kanji, Shishuha, when you know Tukuma, people to come and Nisi, every when you know after Kamila to Amina communicator. The job Nisi, Tuya, and Mugu to Mina. The job Kamilo Sima, Mina Reto Tula to Malota. The job the natural, Malota, Malota, when you know after Kamilo, need a communicator, need a Nata, and also Payaga, Josephine as a Gashirame, Josephine and Mugu Mina. Amen. Any Kama, any of you fully obey. Totally depend upon God. Killai, Nijima, Anoro, the Kama, Pedro, Nijima, Pedro, Hallelujah. And I tell that young Jesu, the natural, right in it. General Joseph Hajinamo, Jesu, Dodge, and a crown of Yare, young Jesu, Pierre, Hallelujah. So, come on. A demo, my dear young Jesu, Dodom, Naga, Piajang, Day, Bibi, the wedding. They are hot in the land, not on Bido. เปลี่ยนตัวเองงารุตาวันจีเปียไม่ได้แบบพยาชิคูเลยพยาเนี่ยเสียยาลำยาลำไม่ดีเนาะพยาเนี่ยเด็กเป็นลูกจิ้มลูกจิ้มน้องไม่ดีอ๋อเสียก็ขอลูกมาคำเดียวอ๋อท้องสันชีก็ตื่นงูหนีบุลูไม่สวยพยาเนี่ยเด็กเสียตัวปั๊บชิลูเราสูงยี่จี้อ่ะขนาดไหนดีแต่เด็ก จึงรู้ว่าทาวราพัพเพสอัตตาทาราจะดีมากเชยปัญญาส่วนไปสั่งอารมณ์ปีทาราขนาดนี้จนเราไม่สื่อสารอะไรดูตัวเด็กคนตัวมุลสังเนี่ยสังเนี่ยเล็กนิดนึงตัวไปสั่งอะไรสิ่งไม่จีน่ามาตัวตัวน่ามาจนเราเล็กทำเนี่ยจนเราเล็กเราจนความทุกข์ปั๊บตัวมีแล้วไปเนี่ยน่าสนุกตัวเลย เจ้าสาวที่พี่ว่าโน้ตัวพี่ตัวเบาๆตัวป้ามาแล้วตัวจีนตัวลงมาแล้วน้าสาวตัวลงตัวมีอาลูมาแล้วป้ามาตัวเล็กขึ้นจากลงมาโยกันเลยส่งตัวอ๋อป้ามาอยู่ตัวลงมาแต่เมื่อน้าสาวตัวจีนตัวเดียวไปดูไปเป็นจีนจังมาตัวเลยเจ้าสาวที่ตัวทำอย่างไรตัวเป็นชิมานเลยตัวเด็กน่าอยากเลยอาลูมาพยายามนำมาจากตัวพี่อย่างนี้ ฉันเนี่ยมันไม่สวยแต่ตัวมันสวยแล้วเนี่ยแต่ช่องติ่งเก่าเนี่ยกาสีนะพยาบาลเราได้ตรงมาติ่งเก่าเนี่ยเอ็นชีนะพยาบาลเราได้ตรงมาเที่ยงวิจิตรนะพยาบาลเราได้ตรงมาพยาชีวิตเช็ดได้ตรงมาท้าวละชีวิตเช็ดได้ตรงมาเนาะพยาโน้สอะไรบ้างลูกโอ้โหวันนี้วันไหนลูกจะนอนพยาเนี่ยมันเข้าเนาะอดีตเป็นไงพยาเนี่ยนิ่งสิฉันเลยเสียใจชีวิต จนรู้คุณอาเยียร์ยาบุยาตัวพี่เอกมาจนรู้ก็ไอ้มาเป็นเยียร์ตัวอ๋อมาตั้งเสียมีมาเจริญตัวเบ้งานเงี้ยมาตัวเราแม่เนี่ยเจริญตัวจังติ่งคุณลูกชิ้นขันเงี้ยมาตัวเราแต่พี่แม่ติ่งตรงนี้ตรงนี้นี่คุณยังจะทำดูได้ละพยาบาลมันถึงชาลาพยาบีจงเนี่ยจะนอนแทบไม่รู้เรื่องเลยคริสต์เอาโกรยาเลยมิวสิกโกรยาแต่แม่จะนอนอ่ะคุณแม่เป็นมีจะนอนลูกชิ้นลูกนี่นี่จะนอนนี่เนี่ยเงี้ยมาตัวเราแม่น่าบอกการมาเสียมีตัวเราแม่น่าบอก ดาวิเม่พอปอนเกนตุสลิปดาวิขายนิ้วมือขายนิ้วเย่ปอนเกนขายนิ้วมือมูละมูจะเลยมูละมูละมูเลยที่ลูกนี่ลูกเด็กจุลคามาบอกเอาละขายนิ้วลูกไอ้โยกะจันทร์เราอธิจารมันดีโยกะย่ามันสวยย่าจะจำสิละปอนเกนมันลูกโยกะมีอะไรละ ยากเลยพอเราพยายามทีนี้มันดูแลพอทุกทีเป็นมันเราจีรุพอทุกทีเราพิสิมพยายามหนีหนีไอ้พยายามเนี่ยเป่าเนี่ยยิ่งชัวดีขนาดเทมันลานี่เลยคำวิญญาณเราอาจจะขมิโรนี่ได้เป่าเต็มเลยคำนี้เป่าทั้งจนเราเปลี่ยนไปตัวแอนติโลกันตัวพยายามเป่าเนี่ยตัวเราเนี่ยตัวโกรธแทมันเทยังน้องสิเกลเป่าเนี่ยตัวเราเนี่ยวิญญาณเราอาจจะขมิโรอามีพิโรตัวเย่ ที่เจ้ากันพยาบาลสีด้วยเอาน่ะจันทร์เรียนไรก็ตุลาอยู่ยานี่
ဒီနေ့ကျွန်တော်ဒီတစ်သက်ပဲရှင်ရမှာရေရှုခရစ်။ကောင်းကင်ရောက်သွားရင်တော့ကောင်းကင်ဆိုတာဝေးပါသေးတယ်။ဒီကနေ့တည်သွားမယ်ဆိုတာဘယ်သူမှပြောလို့မရဘူး။တည်သွားရင်တစ်ဖက်ရောက်သွားရင်တလုံးပြီးပြီတင့်ချိန်ကုန်သွားတယ်။အဲ့ချိန်ကျမှနောင်တရရတယ်ငါမလုပ်ဘူး။နော်။နောင်တရရဘူး။လူဒီတခါဒီတည်ထိုးတော့မှတရားစီရင်တယ်။တည်ပြီးတာနဲ့တပြိုင်နက်တည်းတရားစီရင်ခြင်းဖျားရဲ့စီရင်ခြင်းတဲ့စ
chen aku lolo se di khanda ma chuno ko phaya tha tha di le chuno ko jam ma chin pi le chuno ngwe chin pi le chuno chin pi le chuno swan pi le chuno ko pai san mu le pi le di ya a lo ha chuno yu twa lo le ma ya bu ma ya le pe ai ya le ka thawara ti le a chou le yue che phet ko ka phaya pyo le saka dai da ko mwa khan ko be amen a da ka thawara ti pi lo yu twa lo ya le ya chi le paw pi lo mi chi mo ma chin lo tha la kaung kin mo kho bo tha da mo bu အလိုတော်ဒီကောင်းကင်မှာပြည့်လို့ညီကြီးမှာပြည့်စင်လို့တင်းတဲ့ကျွန်တော်ကိုထားထားတာဖခင်ရဲ့ရွေချက်ဒီထဲထဲမှာလူမြင်ပြီးတော့ထင်ရှားသွားဖို့ဖခင်ကျွန်တော်တို့ကိုဒီထဲမှာခဏခဏနေထားတယ်အမြင်ဒီခဏတည်းမထွက်ဘူးလို့မစဉ်းစားနိုင်ဘူးထွက်မလားတိတ်ချောင်းရွေထွက်သွားတယ်ဟိုတနေ့ရက် Facebook မော်လေဘွိုင်းချောချောလေးပဲနောက်နေမနေ့ကျတော့သူတို့လက်ချင်နေတယ်ဒီရေကူကံမှာပဲနဲ့အသက်မရှိတော့ဘူးဟောချောချောလေးလည်းတည်လားဟောမတည်ရအသက်ငယ်တည်လားတည်တယ်အဖွားကြီးမလို့တည်တာမို့ဖိုးကြီးမလို့တည်တာမို့ငယ်ငယ်လည်းတည်တယ်ပြောလို့မရဘူးချစ်အကြောင်းဒီနေ့ကျွန်တော်အားပေးချင်တယ်အသက်ခရစ်တော်နဲ့တင်တဲ့ကျွန်တော်ရှိတဲ့အသက်ကိုဝန်ခံရစေနေ အဲ့ဒီအခွင့်အာဏာလေအဲ့ဒီရရရတဲ့နဲ့ကျွန်တော်ထဲမှာမြေကြီးတွင်ဒီနေ့ဖရာရဲ့အကျင့်စီဖြစ်တယ်ဖရာရဲ့ထာဝရမကြောင်းတဲ့အကျင့်စီပဲတစ္ဆာဗလာဖြစ်ဖို့ကြောင့်ရှိရဲဆိုတဲ့အကျင့်စီနေပြီးတော့ဝင်လာပါတယ်ရောက်ရှင်ဖြာရှင်ကောင်းကြည့်ပါစေအာမင်အဖာကိုယ်တော်ကိုကျေးဇူးတင်တယ်ကျွန်တော်တို့ကိုဖရာတကယ်စကားပြောတဲ့ရာအချီးမွန်ပါ ကျွန်တော်ရဲ့အတ္တတာထဲမှာကိုရောကိုကိုယ်ွယ်ဖြစ်စေပါကိုရောကိုညှို့လင့်ခြင်းနဲ့ဝန်ခံဖို့အကြောင်းပါဖြစ်စေပါဝိညာဉ်တော်ဖျားသွေးဆောင်ပါကိုရောအလိုတော်ထဲမှာကျွန်တော်တာယေမွေလော်ပြီးတော့မြင်တတ်ပါမိကြောင်းရှင်းလင်းတဲ့ဘောနဲ့ကျွန်တော်တို့ဖွင့်ပြလိုက်နေပေးပါကိုရောသာကျွန်တော်ရဲ့အရှင်ကြီးဖြစ်တယ်ကိုရောသာကျွန်တော်ရဲ့ခွန်အားနဲ့အစွမ်းဖြစ်တယ်ကိုရောသာကျွန်တော်ရဲ့အတ္
ဒီနေ့ကျွန်တော်တို့ဒီနေ့မနေ့လယ်ပိုင်းစံစားတဲ့နာကဒီမှာပဲပြီးတော့မှာဖြစ်ပါတယ်ည9:00နာရီမှာကျွန်တော်တို့ဒီနေ့မနေ့လယ်ပိုင်းစံစားတဲ့နာကဒီမှာပဲပြီးတော့မှာဖြစ်ပါတယ်ည9:00နာရီမှာတော့ဆရာဆန်ဒုက္ခနေပြီးမှာဒီညမှာတရားဒေသနာပြန်ကျွန်တော်တို့ကိုတိုင်ကျွေးတော့မှာဖြစ်ပါတယ်လို့လာရတဲ့သူတယောက်ဆရာမှာဖြားတဲ့သူပဲကောင်းကြီးချပေးပါစေ ဒီညချလို့ရှင်လည်းမိတ်ဆွေတကယ်ချင်းနေရှင်ခေါ်ခဲ့ကြပါဒီနေ့ကျွန်တော်တို့ခရစ်တော်ကိုမသိသေးတဲ့သူတွေရှိရင်ခေါ်ခဲ့ကြပါဒီနေ့ယေရှုခရစ်တော်နဲ့သူတို့တွေကိုမိတ်ဆက်ပေးမယ်သူကမိတ်ဆွေနဲ့ကျွန်မဖြစ်ပါတယ်ဟာလေလုယာဒီညမှာခေါ်ခဲ့ကြပါခရစ်တော်နဲ့တွေ့ရတဲ့နေရာဖြစ်ဖို့ရန်အတွက်မြို့ကြီးသူခရစ်တော်ကိုမသိသေးတဲ့သူတွေရှိရဆိုလို့ရှင်လည်းဒီညမှာနာရောက်ပြီး